ܕܚܘܪܙܢ ܒܥܝܢ ܡܩܪܒܢ ܩܐ ܕܝܘܟܘܢ ܚܕ ܡܛܥܢܘܬܐ ܬܫܥܝܬܢܝܬܐ، ܘܚܕܟܡܐ ܫܟܠ̈ܐ ܡܥܓܒܢ̈ܐ، ܐܝܢܐ ܐܢܝ ܫܟܠ̈ܐ ܩܕܡܝ̈ܐ ܦܝܫܐ ܝܗܘܘ ܓܪܝܫܐ ܓܘ ܕܪܐ ܕܐܪܒܥܐ، ܡܚܙܘܝܐ ܝܢܐ ܨܘܪܬܐ ܕܡܫܝܚܐ، ܦܪܨܘܦܐ ܕܡܫܝܚܐ ܡܚܙܘܝܐ ܝܢܐ. ܣܒܒ ܥܕܢܐ ܬܡܐ ܠܝܬ ܗܘܐ ܫܩܠܢ ܫܟܠ̈ܐ ܩܕ ܓܪܫܝ ܗܘܘ ܫܟܠܐ ܕܡܫܝܚܐ، ܝܥܢܝ ܫܩܠܝ ܗܘܘ ܚܕ video ܡܢ ܡܚܝܢܢ ܘܦܪܘܩܢ ܡܪܢ ܝܫܘܥ ܡܫܝܚܐ. So ܗܠ ܕܪܐ ܕܐܪܒܥܐ ܬܫܥܝܬܐ ܡܚܙܘܝܐ ܝܠܗ ܩܕ ܠܝܬ ܗܘܐ ܚܕ ܫܟܠܐ ܕܡܫܝܚܐ. ܓܘܢ ܐܬܘܪ̈ܝܐ ܐܝܬ ܗܘܐ ܚܕ ܣܦܝܢܘܬܐ ܩܕ ܨܘܪܬܐ ܕܡܫܝܚܐ ܦܝܫܬܐ ܝܗܘܐ ܓܪܝܫܬܐ ܒܚܢܢ ܛܘܠܪܐ ܕܝܗܘܐ ܣܦܪܐ، archivist، ܕܐܘܓܪ ܐܘܟܡܐ، ܡܠܟܐ ܐܬܘܪܝܐ ܓܘܪܐ. ܐܝܡܢ ܐܘܓܪ ܐܘܟܡܐ ܫܘܕܪܗ ܣܦܪܐ ܕܝܗ ܚܢܢ ܛܘܠܪܐ ܘܬܪܝ ܐܬܘܪ̈ܝܐ ܐܚܪ̈ܢܐ ܡܢܗ، ܩܕ ܬܦܩܝ ܗܘܘ ܒܡܫܝܚܐ، ܝܗܒܝ ܗܘܘ ܠܗ ܐܓܪܬܐ ܕܐܘܓܪ ܐܘܟܡܐ ܩܐ ܡܫܝܚܐ ܘܪܕܐ ܥܒܕ ܠܗܘܢ. ܐܡܪܐ ܐܘܓܪ ܐܘܟܡܐ، ܦܚܠܝܬܘܢ ܠܝ، ܚܢܢ ܛܘܠܪܐ ܐܝܡܢ ܐܗܐ ܐܓܪܬܐ ܕܐܘܓܪ ܐܘܟܡܐ ܝܗܒܠܗ ܠܗ ܩܐ ܡܪܢ ܝܫܘܥ ܡܫܝܚܐ، ܘܡܪܢ ܝܫܘܥ ܡܫܝܚܐ ܒܗܡܙܡܬܐ ܣܦܘܬܢܝܬܐ ܐܡܪܐ ܠܗ ܩܐ ܕܝܗ، ܐܕܝܐ ܠܐ ܝܠܗ ܥܕܢܐ ܕܐܢܐ ܐܬܢ ܒܣܡܢ ܡܪܘܟ، ܐܝܢܐ ܣܒܒ ܫܘܠܝ ܗܠܐ ܠܐ ܝܘܢ ܦܪܩܗ، ܫܘܠܐ ܕܒܒܝ ܕܝܠܗ ܫܘܕܪܝ ܠܐܟܐ ܩܕ ܡܟܡܠ ܠܐ ܝܘܢ ܡܟܡܠܗ. ܐܝܡܢ ܣܩܠܝ ܠܘܬ ܒܒܝ، ܥܕܢܐ ܒܫܕܪܢ ܚܕ ܡܢ ܫܠܝܚ̈ܐ ܕܝܝ، ܚܕ ܡܢ ܬܠܡܝ̈ܕܝ. ܬܫܥܝܬܐ ܐܡܪܐ ܝܠܗ ܒܗܝ ܥܕܢܐ، ܚܢܢ ܛܘܠܪܐ ܥܠ ܚܕ handkerchief ܝܢ ܚܕ ܝܠܚܬܐ ܒܓܪܫܐ ܝܠܗ ܫܟܠܐ ܕܡܫܝܚܐ. ܘܗܠܐ ܟܐ ܐܡܪܝ ܩܕ ܐܗܐ ܫܟܠܐ ܕܝܫܘܥ ܡܫܝܚܐ ܦܝܫܐ ܓܪܝܫܐ ܒܚܢܢ ܛܘܠܪܐ، ܦܝܫܠܗ ܚܘܡܝܐ ܓܘ ܒܝܬܐ ܡܠܟܝܐ ܓܘ ܐܘܪܗܝ ܩܐ ܪܒܐ ܪܒܐ ܫܢ̈ܐ، ܗܠ ܐܢܝ ܝܘܪܘܦܢܝ̈ܐ ܐܬܐ ܠܗܘܢ ܫܩܝܠܐ ܠܗܘܢ ܦܢܝܬܐ ܕܐܘܪܗܝ، ܗܘ ܫܟܠܐ ܫܩܠ ܠܗܘܢ ܘܒܠܐ ܠܗܘܢ ܕܐܢܝ ܐܬܪ̈ܘܬܐ ܕܝܘܪܘܦ ܘܢܦܝܠܐ ܡܢ ܐܝܕܐ ܠܐܝܕܐ ܘܐܝܕܐ ܠܐܝܕܐ، ܗܕܝ ܒܐܡܪܐ ܬܠܝܩܐ. ܚܕܟܡܐ ܐܡܪܝ ܗܠܐ ܦܝܫܐ ܝܠܗ ܓܘ ܚܕ ܡܢ ܥܘܡܪ̈ܢܐ ܓܘ ܐܣܛܪܝܐ. ܐܢܐ ܗܩܝ ܬܘܩܝܘܢ ܩܐ ܕܝܘܟܘܢ ܪܒܐ ܫܢ̈ܐ ܡܢ ܩܕܡ ܗܕܝܐ، ܨܘܪܬܐ ܩܕܡܝܬܐ ܕܡܫܝܚܐ. ܐܝܢܐ ܗܝ ܨܘܪܬܐ ܩܕܡܝܬܐ ܕܡܫܝܚܐ ܒܬ ܚܙܝܬܘܢ ܠܗ ܝܠܗ ܢܦܝܠܬܐ ܠܕܐܗܐ ܟܘܪܚܐ ܕܝܗܘܐ ܡܫܝܚܐ ܚܘܕܝܗ ܓܘܗ، ܝܢ ܦܝܫܬܐ ܛܘܡܪܐ، ܗܘ ܟܘܪܚܐ. ܐܡܪܐ ܨܠܡܐ ܕܡܫܝܚܐ ܢܦܝܠܐ ܠܕܐܗܐ ܟܘܪܚܐ. Shroud of Turin ܩܪܝ ܠܗ، ܫܡܥܝܬܘܢ ܐܢܐ documentary ܡܚܙܝܘ ܩܐ ܕܝܘܟܘܢ ܪܒܐ ܓܗ̈ܐ. ܐܕܝܐ ܗܘ ܫܟܠܐ ܕܡܫܝܚܐ ܕܒܡܚܙܢ ܩܐ ܕܝܘܟܘܢ، ܫܟܠܐ ܕܝܢܐ enhance ܥܒܝܕܗ، ܚܕܟܡܐ ܒܘܫ ܒܘܚܒܘܚܘܢܐ ܡܣܠܗ، ܒܐܘܪܚܐ ܕcomputer، ܒܐܘܪ̈ܚܬܐ ܐܚܪ̈ܢܐ. ܗܘ ܨܠܡܐ ܕܡܫܝܚܐ ܠܕܐܗܐ ܟܘܪܚܐ، Shroud of Turin ܚܙܝܬܘܢ ܓܪܝܫܘ ܝܢܐ ܒܪܢܓܐ، ܚܕ ܫܟܠܐ ܪܒܐ ܫܦܝܪܐ. ܐܝܢܐ ܐܢܝ ܫܟܠ̈ܐ ܕܝܢܐ ܦܝܫܐ ܓܪܝܫܐ، ܐܢܝ ܩܕܡܝ̈ܐ، ܐܫܬܐ ܡܢܝܗܝ ܝܢܐ. ܚܕ ܬܠܬܐ ܐܪܒܥܐ ܡܢܝܗܝ ܡܚܙܢ ܩܐ ܕܝܘܟܘܢ ܫܘܫܐ ܕܚܙܘܐ. ܐܝܢܐ ܩܕܡ ܕܟܠ ܡܚܙܢ ܠܘܟܘܢ ܫܟܠܐ ܕܛܛܝܢܘܣ. ܬܝܬܝܢܘܣ. ܓܪܝܟܝܐ ܫܡܐ ܕܣܡܟܐ ܕܝܫܘܥ ܬܡܐ. ܡܢ ܫܡܐ ܕܘܙ ܐܘܐ ܝܠܗ ܐܬܘܪܝܐ. ܓܘ ܕܪܐ ܕܬܪܝ ܗܘܐ ܝܢ ܬܠܬܐ، ܐܘܐ ܟܬܝܒܐ ܠܗ ܐܗܐ ܚܕܬܐ ܦܫܝܛܬܐ، Simple New Testament. ܐܘ ܡܘܕܝ ܝܠܗ؟ ܐܢܐ ܐܪܒܥܐ ܐܘܢܓܠܝܘܢ̈ܐ، ܕܡܬܝ، ܠܘܩܐ، ܝܘܚܢܢ، ܡܪܩܘܣ، ܫܝܐ ܠܗ ܒܐܘܕܠܐ، ܦܘܠܛ ܠܗ ܐܚܟܝ ܚܕ story. ܣܒܒ ܒܝܕܥܝܬܘܢ ܕܪܒܐ ܬܢܝܬܐ ܓܘ ܕܐܢܐ ܗܩܬܐ، ܓܘ ܕܐܢܐ ܐܪܒܥܐ ܐܘܢܓܠܝܘܢ̈ܐ. ܐܝܢܐ ܥܒܝܕܐ ܠܗ ܟܠ ܡܓܫܡܢܐ ܠܗ، ܩܕ ܕܝܚܐ ܠܗ ܒܐܘܕܠܐ ܡܘܝܠܗ ܚܕ، ܩܐ ܐܗܐ ܚܕܬܐ ܩܪܝ ܠܗ ܕܝܣܛܪܘܢ، ܝܥܢܝ ܠܫܢܐ ܐܬܘܪܝܐ ܦܫܝܛܬܐ، ܕܗܠ ܐܕܝܐ ܦܝܫܐ ܡܦܠܘܚܬܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܟܬܒܐ ܛܛܝܢܐ، ܠܫܢܐ ܐܬܘܪܝܐ ܛܛܝܢܐ، ܓܪܝܟܝܐ ܕܘ ܬܝܬܝܢܘܣ. ܐܘ ܕܡܚܙܡ ܠܗ ܫܟܠܐ ܕܬܝܬܝܢܘܣ، ܒܚܙܝܬܘܢ ܐܗܐ ܫܟܠܐ ܕܬܝܬܝܢܘܣ، ܚܫܒܘܢ ܩܐ ܪܒܐ ܠܚܘܡܐ ܝܠܗ. ܒܚܙܝܬܘܢ ܐܗܐ ܘܪܩܐ ܕܝܠܗ ܡܟܬܒܐ ܕܒܝܩܐ ܒܐܝܕܗ، ܥܠܘܗ ܝܢܐ ܐܬܘܬ̈ܐ ܕܐܠܦܒܝܬ ܐܬܘܪܝܐ، ܪܝܫ، ܘܘ، ܬܘ. ܥܠܠ ܡܢ ܪܫܗ ܝܠܗ ܚܒܪܐ ܕܝܘܚܢܢ. ܝܘܚܢܢ. ܐܗܐ ܫܟܠܐ ܦܝܫܐ ܝܗܘܐ ܓܪܝܫܐ ܒܛܛܝܢܘܣ ܓܘ ܕܪܐ ܕܐܪܒܥܐ، ܝܢ ܓܘ ܕܪܐ ܕܬܠܬܐ، ܦܚܠܝܬܘܢ، ܓܘ ܕܪܐ ܕܬܠܬܐ ܒܐܡܪܐ ܝܢܐ. ܐܘܐ ܝܠܗ ܐܚܟܝ ܗܘ ܫܟܠܐ ܢܦܝܠܐ ܝܠܗ ܓܘ ܐܝܕܝ، ܕܝܠܗ ܒܪܡܙܐ ܠܛܛܝܢܐ ܐܫܘܪܝܐ. ܐܘܐ ܩܪܝܐ ܝܗܘܐ ܒܥܕܢܐ ܕܥܠܝܡܘܬܗ ܓܘ Athens، ܝܗܘܐ ܚܕ ܡܢ ܣܢܕܢ̈ܐ ܕܗܝܡܢܘܬܐ ܕܝܘܢܝ̈ܐ ܒܗܝ ܥܕܢܐ. ܐܝܢܐ ܒܪܙܐ ܠܗ ܫܪܝܪܘܬܐ ܕܐܠܗܐ ܕܥܪܗ ܠܐܬܪܗ ܩܕܡܝܐ، ܐܬܪܐ ܕܐܬܘܪ. ܬܡܐ ܫܘܪܐ ܠܗ ܒܟܬܒܐ ܚܕܟܡܐ ܟܬܝܒ̈ܬܐ ܪܒܐ ܚܝܠܢ̈ܐ ܕܪܩܘܒܠ ܗܝܡܢܘܬܐ ܕܓܪ̈ܝܟܝܐ. ܝܥܢܝ ܢܘܒܠܐ ܠܗ ܩܕܡܐ ܗܝܡܢܘܬܐ ܡܫܝܚܝܬܐ ܕܝܠܢܝܬܐ ܐܝ ܕܦܝܫܬܐ ܝܗܘܐ ܡܘܟܪܙܬܐ ܓܘ ܐܬܪܐ ܕܐܒܗ̈ܬܐ ܘܐܬܪܐ ܕܐܬܘܪ. ܘܗܘ ܫܘܠܐ ܒܘܫ ܓܘܪܐ ܥܒܕ ܠܗ، ܝܗܘܐ ܐܗܐ ܟܬܒܬܐ ܕܐܗܐ ܚܕܬܐ ܦܫܝܛܬܐ. ܒܚܙܝܐ ܝܬܘܢ ܐܝܟ ܡܕܟܘܪܐ ܝܘܢ، ܠܐ ܡܕܥ ܠܕܐܗܐ ܟܣܠܗ ܝܠܗ ܫܪܝܐ ܝܠܗ ܝܢ ܠܐ ܡܕܥ ܡܘܕܝ ܝܠܗ ܠܕܦܢܗ ܟܠܝܬܐ. ܐܝܢܐ ܠܥܠ ܡܢܗ ܒܚܙܝܐ ܝܬܘܢ ܚܒܪܐ ܐܬܘܪܝܐ ܝܘܚܢܢ ܟܬܝܒܐ ܝܠܗ. ܐܚܟܝ ܝܠܗ ܐܗܐ ܫܟܠܐ ܓܘ ܬܫܥܝܬܐ ܡܚܙܘܝܐ ܝܠܗ ܨܘܪܬܐ ܕܛܝܢܐ. ܛܝܢܐ. ܒܠܟܐ ܕܗܘ ܫܟܠܐ ܝܬܘܢ ܚܙܝܐ، ܐܝܢܐ ܐܢܐ ܡܘܫܟܚ ܠܝ ܩܐ ܕܝܘܟܘܢ ܓܘ ܬܫܥܝܬܐ. ܫܟܠܐ ܐܚܪܢܐ ܕܡܫܝܚܐ ܡܚܙܢ ܩܐ ܕܝܘܟܘܢ. ܗܘ ܫܟܠܐ ܩܕܡܝܐ ܕܡܪܢ ܦܝܫ ܠܗ ܡܘܫܟܚܐ ܓܘ ܕܐܗܐ ܕܝܪܐ ܕCatherines، ܕܥܕܬܐ ܩܘܦܛܝܬܐ ܕܝܠܗ ܓܘ ܛܘܪܐ ܣܝܢܐ. ܬܡܐ ܩܘܪܒܐ ܕܛܘܪܐ ܣܝܢܐ ܓܘ Sinai Peninsula، ܒܕܡܘܬ ܓܙܪܬܐ ܕܣܝܢܐ. ܬܡܐ ܐܢܝ ܩܘܦܛܝ̈ܐ ܗܕܝܐ ܡܫܬܐܠܢ̈ܐ ܕܐܗܐ ܕܝܪܐ ܝܢܐ. ܡܥܢܐ this is the oldest panel icon، ܝܥܢܝ ܦܢܓܪܐ ܝܢ ܒܗܪܢܝܬܐ ܕܐܗܐ ܕܝܪܐ. ܐܗܐ ܫܟܠܐ ܗܘ ܩܕܡܝܐ ܫܟܠܐ ܕܡܫܝܚܐ ܐܘܐ ܕܝܬܘܢ ܒܚܙܝܐ ܥܠ ܫܘܫܐ ܕܚܙܘܐ ܗܕܝܐ. ܐܬܝܐ ܝܠܗ ܒܬܗܪ̈ܐ ܦܪ̈ܝܫܐ ܗܠܒܬ، ܕܝܠܗ ܓܘܗ ܓܘܗ ܕܪ̈ܐ ܕܝܢܐ ܓܪܝܫܗ. ܐܗܐ ܩܕܡܝܐ ܡܚܙܢ ܩܐ ܕܝܘܟܘܢ، ܚܕ ܫܟܠܐ ܪܒܐ ܫܦܝܪܐ ܝܠܗ. ܒܬܪܝ ܨܘܪ̈ܝܬܐ ܡܚܙܢ ܩܐ ܕܝܘܟܘܢ. ܐܡܪܐ found in Saint Catherine's Monastery on Mount Sinai. ܓܘ ܕܪܐ ܕܐܪܒܥܐ ܡܢ ܒܬܪ ܡܫܝܚܐ، ܐܢܐ ܨܘܪ̈ܝܬܐ ܦܝܫܐ ܝܗܘܘ ܓܪܝܫܐ ܒܗܝ ܥܕܢܐ. ܘܫܟܠܐ ܒܘܫ ܥܬܝܩܐ، ܓܘ ܕܐܢܐ ܫܟܠܐ ܕܡܚܙܘܝܢ ܩܐ ܕܝܘܟܘܢ، ܬܠܬܐ ܡܢܗ، ܐܫܬܐ ܫܟܠ̈ܐ ܝܡܪܝ ܝܢܐ، ܝܢ ܫܟܠܐ ܩܕܡܝܐ ܕܡܫܝܚܐ ܦܝܫܐ ܓܪܝܫܐ، ܘܐܪܒܥܢܬܐ، ܝܥܢܝ ܐܫܬܢܬܐ ܦܝܫܐ ܓܪܝܫܐ ܓܘ ܕܪܐ ܕܐܪܒܥܐ. ܓܘ ܕܪܐ ܕܐܪܒܥܐ ܡܢ ܒܬܪ ܡܫܝܚܐ. ܘܒܘܫ ܩܕܡܝܐ ܕܟܠܗ ܝܠܗ ܐܘܐ ܬܪܝ ܡܚܙܢ ܩܐ ܕܝܘܟܘܢ، ܐܢܐ ܚܠܛܐ ܡܘܚܙܐ ܠܝ ܗܘ ܩܕܡܝܐ Saint Catherine's، ܐܝܢܐ ܐܘܐ ܝܠܗ ܗܘ ܩܕܡܝܐ. ܠܐ ܝܠܗ ܪܒܐ ܨܦܝܐ. ܐܡܪܐ ܝܢܐ Jesus appears in a cemetery in an imperial villa that belonged to Constantine، ܐܡܦܪܛܘܪ ܩܘܣܛܢܛܝܢܘܣ، and it's dated to the 4th century. ܐܗܐ ܫܟܠܐ ܒܚܙܝܐ ܕܡܫܝܚܐ، ܕܝܠܗ ܚܕܟܡܐ ܠܐ ܝܠܗ ܪܒܐ ܨܦܝܐ، ܬܪܝ ܫܟܠ̈ܐ ܝܢܐ ܠܕܦܢܐ ܕܐܘܕܠܐ، ܐܝܢܐ ܗܘ ܕܒܦܠܓܐ، ܬܠܬܐ ܫܟܠ̈ܐ ܝܢܐ ܐܘܕܠܐ، ܬܪܝ ܦܓܠܝܬܘܢ. ܐܬ ܠܐܝܕܐ ܕܝܘܟܘܢ ܕܣܡܠܐ left hand، ܒܚܙܝܐ ܝܬܘܢ ܝܠܗ ܗܘ ܫܟܠܐ ܩܕܡܝܐ ܕܓܪܝܫܐ، ܪܒܐ ܣܡܘܩܘܬܐ ܐܝܬܢ ܓܘܗ. ܐܗܐ ܝܠܗ ܫܟܠܐ ܩܕܡܝܐ ܕܡܫܝܚܐ ܦܝܫܐ ܓܪܝܫܐ. ܘܫܟܠܐ ܠܕܦܢܗ، ܚܕ ܫܟܠܐ ܟܠܝܐ ܠܦܩܠܗ، ܐܢܐ ܒܚܫܒܐ ܫܟܠܐ ܕܡܫܝܚܐ ܝܠܗ. ܐܝܢܐ ܐܡܪܐ ܝܢܐ ܐܘܦ ܐܘܐ ܝܠܗ ܫܟܠܐ ܕܡܫܝܚܐ ܒܥܕܢܐ ܕܥܠܝܡܘܬܗ. ܐܗܐ ܦܝܫܐ ܝܠܗ ܡܘܫܟܚܐ ܓܘ ܚܕ ܒܝܬ ܩܒܘܪܐ، ܓܘ ܚܕ cemetery، ܒܝܬ ܩܒܘܪܐ ܡܠܟܝܬܐ، ܥܕܢܐ ܕܡܠܟܐ ܩܘܣܛܢܛܝܢܘܣ. ܩܘܣܛܢܛܝܢܘܣ ܡܘܕܝ ܕܪܐ؟ ܕܪܐ ܕܐܪܒܥܐ ܘܚܡܫܐ ܗܘܐ ܩܘܒܠ ܠܗ ܡܫܝܚܝܘܬܐ. ܒܬܪ ܕܐܗܐ ܠܐ ܓܪܫ ܠܗ ܚܕ 80 90 ܫܢ̈ܐ ܟܠ ܐܡܦܪܛܘܪܘܬܐ ܕܪܘܡܐ ܐܕܝܐ ܥܒܕ ܠܗ ܡܫܝܚܝܘܬܐ ܐܝܟ state religion. ܣܒܒ ܗܝ ܥܕܢܐ ܝܗܘܐ ܐܗܐ ܫܟܠܐ ܦܝܫܐ ܝܠܗ ܓܪܝܫܐ. ܓܫܩܘܢ ܠܕܩܬ. ܗܘ ܫܟܠܐ ܕܬܠܬܐ ܒܥܝܢ ܡܚܙܢ ܩܐ ܕܝܘܟܘܢ. ܟܬܝܒܐ ܝܢܐ ܥܠܗ Jesus in Majesty with Alpha and Omega، ܐܠܦ ܘܬܘ، the first and the last. ܒܐܡܪܐ this wall painting in the 4th century catacomb of Commodilla، ܐܟܐ ܡܕܝܢܬܐ ܝܠܗ ܠܬܝܡܢܐ ܕܪܘܡܐ، ܐܢܐ ܒܝܬ ܩܒܘܪ̈ܬܐ ܕܥܠܢܐ ܥܕܬܢܝܐ ܓܘ ܪܘܡܐ، ܐܗܐ ܫܟܠܐ ܕܡܫܝܚܐ ܡܘܫܟܚܘܢܐ ܕܝܠܗ ܕܪܐ ܕܐܪܒܥܐ. ܗܪ ܫܟܠܐ ܠܐ ܪܒܐ ܫܦܝܪܐ ܝܠܗ. ܠܐ ܒܚܫܒܐ ܕܡܪܢ ܝܫܘܥ ܡܫܝܚܐ، ܐܝܢܐ ܟܠ ܕܪܓܐ ܐܝܐ ܡܪܢ ܐܘܠ ܡܫܝܚܐ. ܠܬܪܘܢܬܐ ܓܒܢ̈ܐ ܕܦܬܗ ܟܬܝܒܐ ܝܢܐ ܐܠܦ A، ܐܢ ܐܬܘܬܐ ܬܘ، ܐܘܡܝܓܐ، ܐܠܦ ܘܬܘ، ܐܘ ܩܕܡܝܐ ܘܐܘ ܐܚܪܝܐ. ܐܢ ܐܬܘܬ̈ܐ ܝܢܐ ܠܬܝܢܝ̈ܐ. ܐܘܦ ܐܘܐ ܝܠܗ painting، ܝܥܢܝ ܓܪܝܫܘ ܝܢܐ ܒܐܝܕܐ، ܕܡܪܢ ܐܘܐ ܝܠܗ ܡܫܝܚܐ. ܚܕ ܡܢ ܕܐܢܐ ܨܝܪ̈ܐ، ܝܥܢܝ ܓܪܫܢ̈ܐ ܫܟܠܐ، ܓܪܝܫܘ ܝܠܗ ܒܐܝܕܐ، ܓܘ ܕܪܐ ܕܐܪܒܥܐ، ܓܘ ܕܐܗܐ ܒܝܬ ܩܒܘܪ̈ܬܐ ܕܡܕܝܢܬܐ، ܝܢ ܡܬܐ ܕܟܘܡܕܝܠܐ، ܝܠܗ ܠܬܝܡܢܐ، ܝܢ south of ܡܕܝܢܬܐ ܓܘܪܬܐ ܕܪܘܡܐ، ܩܝܛܐ. ܐܝܢܐ ܗܘ ܫܟܠܐ ܒܘܫ ܡܥܓܒܢܐ ܕܒܢ ܡܚܙܢ ܩܐ ܕܝܘܟܘܢ، ܝܠܗ ܐܗܐ ܨܠܡܐ ܕܡܫܝܚܐ ܕܝܠܗ ܢܦܝܠܐ ܥܠ ܕܐܗܐ ܟܘܪܚܐ ܕܡܫܝܚܐ، ܘܦܪܟܐ ܕܝܗ ܚܘܪܕܝܐ ܓܘܗ، ܥܕܢܐ ܕܡܘܬܗ. ܒܚܙܝܬܘܢ ܠܐܝܕܐ ܕܡܢܕܪܫ ܓܫܘܩܐ ܝܬܘܢ ܫܘܫ ܕܚܙܘܐ، ܐܗܐ ܫܟܠܐ ܕܝܠܗ ܠܐܝܕܐ ܕܣܡܠܐ، ܗܘ ܝܠܗ ܗܘ ܨܠܡܐ ܕܡܫܝܚܐ ܕܝܠܗ ܢܦܝܠܐ ܠܕܐܗܐ ܟܘܪܚܐ. ܒܬܪ ܗܕܐ ܒcomputer، ܐܢ ܗܠܒܬ ܒܚܙܝܬܘܢ ܠܐܟܐ ܥܝܢܗ ܛܝܡܐ ܝܠܗ. ܐܗܐ ܦܪܨܘܦܐ ܥܝܢܗ ܛܝܡܐ ܝܢܐ، ܠܐ ܝܠܗ؟ ܐܝܢܐ ܒܐܘܪܚܐ ܕcomputer ܕܝܢܐ enhance ܥܒܝܕܗ، ܒܘܚܒܚܗ ܡܣܠܗ، ܒܚܙܝܬܘܢ ܐܢ ܬܪܝ ܫܟܠ̈ܐ ܐܚܪ̈ܢܐ ܕܡܫܝܚܐ. ܝܥܢܝ ܡܫܝܚܐ ܗܕܟܐ ܡܒܝܢܬܗ ܗܕܟܐ ܝܗܘܐ. It's close enough. ܠܐ ܒܝܕܥܝܐ ܟܡܐ ܦܗܡܢܝܬܘܢ ܕܐܢܝ ܝܢ ܠܐ. So ܐܢܐ ܝܢܐ ܐܪܒܥܐ ܫܟܠ̈ܐ ܕܡܫܝܚܐ ܡܘܚܙܝܐ ܠܝ ܩܐ ܕܝܘܟܘܢ. ܐܝܢܐ ܐܢ ܫܟܠܐ ܩܕܡܝܐ ܕܦܝܫܐ ܝܗܘܐ ܓܪܝܫܐ ܠܕܐܗܐ ܦܪܘܩܐ، ܡܪܢ ܝܫܘܥ ܡܫܝܚܐ، ܓܘ ܕܪܐ ܕܥܒܪ. ܐܝܢܐ ܐܘܐ ܟܘܪܚܐ ܕܡܫܝܚܐ ܝܗܘܐ ܗܠܒܬ ܓܘ ܕܪܐ ܩܕܡܝܐ. ܫܢܬܐ 33 ܡܢ ܒܬܪ ܡܫܝܚܐ ܡܢ ܨܠܝܒ ܠܗܘܢ ܡܪܢ ܝܫܘܥ ܡܫܝܚܐ، ܡܘܚܝ ܠܗܘܢ ܙܩܝܦܐ، ܒܬܪ ܡܘܬܒ ܠܗܘܢ ܒܝܬ ܩܒܘܪܐ، ܐܗܐ ܨܠܡܐ ܕܝܗ ܦܝܫܐ ܝܠܗ reflect ܥܒܝܕܐ ܠܕܗܘ ܟܘܪܚܐ، ܒܡܬܚܐ ܕܕܪܐ ܕܥܒܪ ܡܘܫܟܚ ܠܗܘܢ ܐܗܐ ܟܘܪܚܐ ܕܡܫܝܚܐ. ܕܝܐܡܪܝ ܗܪ ܐܗܐ ܟܘܪܚܐ ܕܡܫܝܚܐ ܦܝܫܐ ܝܗܘܐ ܚܘܡܝܐ ܓܘ ܐܘܪܗܝ، ܒܬܪ ܕܐ ܦܪܢܣܝ̈ܐ، من خلال ܦܪܢܣܝ̈ܐ ܐܢܐ ܝܘܪܘܦܢܝ̈ܐ ܐܢܐ صليبيين، ܐܬܐ ܠܗܘܢ ܬܡܐ ܫܩܝܠܐ ܠܗܘܢ ܐܢܐ ܐܪ̈ܥܬܐ، ܩܕ ܐܗܐ ܫܟܠܐ ܐܚܪܝܐ ܕܡܘܚܙܐ ܠܝ ܩܐ ܕܝܘܟܘܢ، ܝܠܗ ܫܟܠܐ ܒܪܢܓܐ ܫܩܝܠܐ ܡܢ ܕܐܗܐ ܟܘܪܚܐ ܕܡܫܝܚܐ، ܝܠܗ ܗܘ ܫܟܠܐ ܒܘܫ ܫܪܝܪܐ. ܐܢ ܐܗܐ ܟܘܪܚܐ ܕܡܫܝܚܐ، ܐܗܐ ܨܠܡܐ ܕܡܫܝܚܐ ܕܝܢ ܦܝܠܐ ܕܐܗܐ ܟܘܪܚܐ ܝܠܗ ܫܪܝܪܐ، ܐܘܐ ܝܠܗ ܫܟܠܐ ܐܨܠܝܐ ܕܡܫܝܚܐ، ܝܢ ܡܒܝܢܬܐ ܕܡܫܝܚܐ ܒܗܝ ܥܕܢܐ. ܣܒܒ ܡܘܬܚܪܝ ܩܐ ܕܝܘܟܘܢ، ܗܘ ܫܟܠܐ ܕܚܢܢ ܛܘܠܪܐ ܕܝܗܘܐ ܓܪܝܫܗ، ܐܝܟ ܬܫܥܝܬܐ ܒܐܡܪܐ ܝܠܗ، ܗܘ ܠܐ ܝܘܚ ܒܝܕܥܝܐ ܐܝܟܐ ܝܠܗ. ܬܠܝܩܐ ܝܠܗ ܓܘ ܬܫܥܝܬܐ. ܘܥܒܝܕܐ ܝܠܗ ܥܝܕܐ ܓܘ ܕܐܢܐ ܐܬܪ̈ܘܬܐ ܕܝܘܪܘܦ، ܟܠ ܡܢܕܝ claim ܝܗܒܬ ܠܚܕ ܣܗܡܐ ܡܢ ܬܫܥܝܬܐ ܕܡܫܝܚܐ. ܨܠܝܒܐ ܕܡܫܝܚܐ ܝܗܘܐ، ܢܝܙܐ ܕܗܘ ܓܢܕܪܡܐ ܝܗܘܐ، ܠܓܝܘܢ ܕܪ̈ܗܘܡܢܝܐ من خلال ܕܦܢܐ، ܝܥܢܝ ܨܦܘܓܐ ܡܘܬܒܐ ܠܗ ܠܣܦܘ̈ܬܗ، ܡܘܬܪܝܐ ܠܗ ܣܦܘ̈ܬܗ. ܟܠ ܐܢܐ ܐܬܪ̈ܘܬܐ ܕܐܘܪܘܦܐ ܡܬܚܪܝ ܩܕ ܗܘ ܡܢܕܝ ܝܠܗ ܟܣܠܗ ܛܫܘܢܐ ܓܘ ܕܐܢܐ ܒܬ ܐܪ̈ܟܐ ܕܝܗ. ܐܝܢܐ ܠܐ ܕܝܗ ܐܚܟܝ ܚܕ ܢܘܩܙܐ ܫܡܝܥܐ ܝܘܢ، ܚܕ ܗܩܬ ܫܡܝܥܐ ܝܘܢ ܒܕܐܗܐ ܫܟܠܐ ܕܡܫܝܚܐ، ܦܝܫܐ ܝܗܘܐ ܚܘܡܝܐ ܓܘ ܒܝܬܐ ܡܠܟܝܐ ܓܘܪܐ، ܩܕ ܗܕܝܐ ܝܠܗ ܓܘ ܚܕ ܡܢ ܥܘܡܪ̈ܢܐ ܓܘ ܐܣܪܝܐ ܝܠܗ، ܝܢ ܐܝܬܠܝܐ، ܚܕ ܡܢ ܐܬܪ̈ܘܬܐ ܕܝܘܪܘܦ ܚܘܡܝܐ ܝܢܐ ܬܡܐ. ܣܒܒ ܡܘܬܒܐ ܠܝ ܩܐ ܕܝܘܟܘܢ، ܚܢܢ ܛܘܠܪܐ، ܐܝܐ it's a given، ܝܥܢܝ ܝܠܗ ܫܪܝܬܐ. ܩܕ ܗܘ ܥܕܢܐ ܕܚܙܝܬܘ ܡܪܢ ܝܫܘܥ ܡܫܝܚܐ، ܗܪ ܥܓܒ ܠܗ ܒܕܗܘ ܫܘܩܐ ܕܝܗܘܐ ܦܠܛܐ ܡܢܗ، ܕܗܝ ܦܪܨܘܦܝܘܬܗ ܫܦܝܪܬܐ. ܟܕ ܒܫܡܥܐ ܝܗܘܐ ܡܪܐ ܠܗܡܙܡܢ̈ܐ ܕܡܫܝܚܐ، ܣܒܒ ܡܫܝܚܐ ܠܐ ܟܬܒ ܠܗ ܐܓܪܬܐ ܒܟܬܒܬܐ ܝܗܒܐ ܠܗ ܩܐ ܚܢܢ ܛܘܠܪܐ ܩܕ ܢܒܠ ܗܘܐ ܠܗ ܩܐ ܗܘ ܓܪܓ ܟܡܐ. ܐܠܐ ܒܗܡܙܡܬܐ ܣܦܘܬܢܝܬܐ، ܡܪܐ ܐܝܡܢ ܚܢܢ ܛܘܠܪܐ ܒܐܘܪܚܐ ܝܗܘܐ ܠܐܘܪܝ، ܕܟܪܗ ܐܢ ܗܡܙܡܝܬ̈ܐ ܕܡܫܝܚܐ ܐܡܝܪܐ، ܟܬܝܒܐ ܝܠܗ ܠܚܕ ܘܪܩܐ، ܙܐ ܡܘܕܝ ܝܠܗ ܟܬܝܒܐ، ܘܗܘ ܐܡܝܪܐ ܝܠܗ ܒܗܡܙܡܬܐ ܣܦܘܬܢܝܬܐ ܩܐ ܗܘ ܓܪܓ ܟܡܐ. ܐܝܢܐ ܗܘ ܫܘܠܐ ܕܬܪܝ ܗܘ ܓܪܓ ܚܢܢ ܛܘܠܪܐ ܥܒܝܕܘ ܝܠܗ ܓܪܫܬܐ ܕܐܗܐ ܫܟܠܐ ܕܡܫܝܚܐ. ܐܢܐ ܒܚܫܒܢ ܗܘ ܒܬ ܗܘܐ ܐܨܠܝܐ. ܐܢ ܦܝܫ ܠܗ ܡܘܫܟܚܐ ܕܥܬܝܕ، ܠܐ ܡܕܥ ܦܐܫ ܡܘܫܟܚܐ ܝܢ ܠܐ. ܐܝܢܐ ܐܗܐ ܝܠܗ ܗܝ ܨܘܪܬܐ ܫܪܝܪܬܐ ܕܡܫܝܚܐ، ܐܚܢܢ ܒܬ ܚܙܚ ܠܗ ܠܕܐܗܐ ܓܪܫܬܐ ܫܟܠܐ ܕܚܢܢ ܛܘܠܪܐ. ܓܘ ܐܘܪܗܝ، ܒܝܕܥܝܐ ܝܬܘܢ ܐܘܪܗܝ ܝܗܘܐ ܚܕ ܡܢ ܡܠܟܘܝܬ̈ܐ ܕܐܫܘܪ̈ܝܐ. ܕܝܠܢܝ ܕܐܘܢ ܗܘ ܓܪܓ ܟܡܐ ܕܚܡܫܐ. ܐܗܐ ܩܘܡܬܐ ܬܫܥܝܬܢ ܩܘܡܐ ܝܠܗ، ܐܝܐ ܗܘ ܫܩܠܐ ܒܝܠ ܐܫܘܪ̈ܝܐ ܒܐܘܪܚܐ ܕܗܘ ܓܪܓ ܟܡܐ ܡܪܢ ܝܫܘܥ ܡܫܝܚܐ. ܡܢ ܩܕܡ ܗܘ ܓܪܓ ܟܡܐ ܐܝܬ ܗܘܐ ܪܒܐ ܡܠܟ̈ܐ. ܐܬܘܪ̈ܝܐ ܚܘܟܡܐ ܝܢܐ ܓܘ ܐܘܪܗܝ، ܡܠܟܘܬܐ ܕܐܘܪܗܝ، ܩܐ 380 ܫܢ̈ܐ. ܓܘ ܕܡܬܚܐ ܕܐܢܝ 380 ܫܢ̈ܐ، 29 ܡܠܟ̈ܐ ܥܒܝܕܐ ܝܢܐ ܫܘܠܛܢܐ ܓܘ ܐܘܪܗܝ. ܚܕ ܡܠܟܘܬܐ ܪܒܐ ܙܥܘܪܬܐ ܓܘ ܐܘܪܗܝ. ܣܒܒ ܐܢܝ ܥܕܢܬ̈ܐ ܡܢ ܩܕܡ ܡܫܝܚܐ ܘܡܢ ܒܬܪ ܡܫܝܚܐ، ܡܢ ܒܬܪ ܡܬܐ ܕܐܫܘܪ ܢܦܠ ܠܗ، ܝܥܢܝ ܐܡܦܪܛܘܪܘܬܐ ܕܐܬܘܪ̈ܝܐ ܢܦܠ ܠܗ، ܒܚܙܝܐ ܝܬܘܢ ܐܬܘܪ̈ܝܐ ܠܐ ܪܘܦܝ ܠܗܘܢ ܐܝܕܐ ܡܢ ܫܘܠܛܢܐ ܕܝܗܝ. ܐܪ̈ܥܬܝܗܝ ܦܝܫ ܠܗܘܢ ܫܩܝܠܐ ܒܐܚܡܢܝ̈ܐ، ܦܪ̈ܬܘܝܐ، ܣܣܢܝ̈ܐ. ܡܢ ܒܬܪ ܡܫܝܚܐ ܣܣܢܝ̈ܐ ܡܫܠܛܘ ܬܡܐ، ܦܪ̈ܬܘܝܐ ܒܬܪ ܕܐ ܣܣܢܝ̈ܐ. ܐܝܢܐ ܐܢܝ ܣܣܢܝ̈ܐ ܝܢ ܦܪ̈ܬܘܝܐ ܕܝܗܘܘ ܦܪ̈ܣܝܐ، ܡܕܝ̈ܐ، ܒܚܙܝܐ ܝܬܘܢ ܝܗܒܠ ܝܢܐ حكم ذاتي، ܝܥܢܝ ܫܘܠܛܢܐ ܝܬܢܝܐ ܩܐ ܕܐܢܝ ܐܬܘܪ̈ܝܐ. So ܓܪܒܝܐ ܕܐܬܪܐ ܕܥܝܪܩ ܕܩܕܡ ܦܝܫܐ ܝܗܘܐ ܩܪܝܐ ܐܬܘܪܐ، ܝܢ ܐܬܘܪ. ܓܘ ܕܐܗܐ ܐܪܥܘܬܐ ܒܬ ܚܙܝܬ ܗܘܐ ܫܘܠܛܢܐ ܝܬܢܝܐ ܕܐܬܘܪ̈ܝܐ ܓܘ ܕܐܗܐ ܦܢܝܬܐ ܕܚܕܝܒ، ܕܒܝܢ، ܝܥܢܝ ܐܪܒܝܠ، ܐܬܬ ܠܡܥܪܒܐ ܕܝܗ ܐܝܬ ܗܘܐ ܡܠܟܘܬܐ ܕܐܬܘܪ ܝܢ ܢܝܢܘܐ، ܐܙܠܬ ܚܕ ܪܚܩܐ ܡܢܗ ܠܡܥܪܒܐ ܡܢܕܪܫ ܝܗܘܐ ܐܗܐ ܐܘܪܗܝ، ܡܠܟܘܬܐ ܕܐܘܪܗܝ. ܨܠܬ ܗܘܐ ܐܠܬܚ ܓܘ ܒܝܬ ܢܗܪܝܢ، ܓܘ ܕܐܗܐ ܦܢܝܬܐ ܕܐܫܘܪ ܝܢ ܫܪܩܬܐ ܕܗܕܝܐ، ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܚܕ ܫܘܠܛܢܐ ܝܬܢܝܐ ܬܡܐ، ܝܢ ܚܕ ܡܠܟܘܬܐ ܙܥܘܪܬܐ ܬܡܐ. ܕܐܗܐ ܓܒܐ ܕܫܪܩܬܐ ܕܩܪܝ ܠܗ ܥܪܒܝܐ. ܝܗܘܐ ܡܕܝܢܬܐ ܥܬܝܩܬܐ، ܡܕܝܢܬܐ ܐܪܫܟܝܬܐ ܪܘܚܢܝܬܐ ܕܐܬܘܪ̈ܝܐ ܝܗܘܐ ܓܘ ܐܫܘܪ. ܐܝܐ ܝܗܘܐ ܗܝ ܐܪܫܟܝܬܐ ܩܕܡܝܬܐ، the first capital of the ancient Assyrian Empire، ܝܗܘܐ ܡܕܝܢܬܐ ܕܐܫܘܪ. ܒܬܪ ܕܐܗܐ ܐܪܫܟܝܬܐ ܦܝܫܬܐ ܡܘܓܘܫܬܐ ܠܐܪܒܝܠ، ܠܢܝܢܘܐ، ܠܢܡܪܘܕ، ܡܕܝܢܬ̈ܐ ܐܚܪ̈ܢܐ. So ܐܢ ܚܙܝܬܘܢ ܫܫܠܬܐ ܕܡܠܟ̈ܐ ܕܐܬܘܪ ܕܝܢܐ ܚܘܟܡܐ ܒܥܕܢܐ ܕܡܬܐ ܕܐܫܘܪ، ܡܢ ܩܕܡ ܣܪܓܘܢ ܬܪܝܢܐ ܐܡܪܐ ܝܠܗ 350 ܡܠܟ̈ܐ ܕܐܬܘܪ ܚܘܟܡܐ ܝܢܐ ܡܢ ܩܕܡ ܡܢܝ. ܣܪܓܘܢ ܬܪܝܢܐ ܚܘܟܡ ܠܗ، ܒܬܪ ܕܐ ܣܢܚܝܪ، ܒܬܪ ܕܐ ܒܪܘܢܗ ܢܒܓܘ ܐܫܘܪ ܚܕܘܢ، ܒܬܪ ܕܐ ܢܬܝܓܘ ܐܫܘܪ ܒܢܝܦܠ، ܗܝ ܥܕܢܐ ܢܦܠ ܠܗ ܢܝܢܘܐ. ܐܢ 70 ܫܢ̈ܐ ܡܢ ܩܕܡ ܢܦܠܐ ܗܘܐ ܒܒܠ، ܚܕ ܬܫܥܐ ܡܠܟ̈ܐ ܕܐܬܘܪ ܕܚܘܟܡܐ ܝܢܐ ܓܘ ܒܒܠ، ܘܐܚܪܝܐ ܝܗܘܐ ܢܒܘܢܝܕܘܣ، ܚܕ ܡܢܗ ܝܗܘܐ ܟܘܕܪ ܐܫܘܪ، ܢܒܘ ܟܘܕܪ ܐܫܘܪ، ܐܢܐ ܬܫܥܐ ܡܠܟ̈ܐ ܕܝܢܐ ܚܘܟܡܐ ܓܘ ܒܒܠ. ܐܝܡܢ ܟܠܟܠܢܐܝܬ ܡܬܐ ܕܐܫܘܪ ܝܢ ܡܠܟܘܬܐ ܕܐܬܘܪ ܢܦܠ ܠܗ ܗܘܐ ܫܢܬܐ ܕ539. ܡܢ ܒܬܪ ܗܕܐ ܒܚܙܝܐ ܝܘܚ ܒܚܕ 100 ܫܢ̈ܐ، ܗܪ ܓܘ ܕܐܢܝ ܫܢ̈ܐ ܡܢ ܩܕܡ ܡܫܝܚܐ، ܒܙܪܩܐ ܝܢܐ ܐܢܐ ܡܠܟܘܝܬ̈ܐ ܙܥܘܪ̈ܐ ܕܐܬܘܪ̈ܝܐ. ܓܘ ܐܘܪܗܝ ܕܝܗܘܐ ܡܠܟܘܬܐ ܕܐܣܪܘܢܐ ܬܡܐ ܡܫܘܬܣܐ، ܓܘ ܕܐܢܝ ܓܒܢ̈ܐ ܕܚܒܘܪ، ܓܘ ܣܘܪܝܐ ܕܩܕܡ، ܓܘ ܢܝܢܘܐ، ܓܘ ܐܕܝܒܝܢ، ܓܘ ܡܕܝܢܬܐ ܥܬܝܩܬܐ ܕܐܫܘܪ، ܐܢܐ ܠܐ ܐܡܪܢ ܡܕܝܢܬܐ ܒܓܢܗ، ܐܝܢܐ ܗܝ ܦܢܝܬܐ ܬܡܐ ܐܫܘܪ. ܘܬܫܥܝܬܐ ܒܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ ܐܡܪܝ، ܗܠ ܓܘ ܩܛܪ ܒܚܪܝܢ، ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܚܕ ܡܠܟܘܬܐ ܙܥܘܪܬܐ ܬܡܐ. ܐܢ ܐܙܠܝܬܘܢ ܓܘ ܒܚܪܝܢ ܗܕܝܐ، ܐܡܝܪܘܢ ܩܐ ܕܝܘܟܘܢ ܐܝܐ ܕܥܒܪ، ܚܙܝܬܘܢ ܐܠܦ̈ܐ ܕܒܝܬ ܩܒܘܪ̈ܘܬܐ ܬܡܐ، ܓܘ ܕܗܝ ܒܪܝܐ ܬܡܐ، ܐܠܦ̈ܐ ܕܒܝܬ ܩܒܘܪ̈ܘܬܐ، ܟܠ ܒܝܬ ܩܒܘܪ̈ܘܬܐ ܐܬܘܪ̈ܝܐ. So ܢܝܫܐ ܕܡܬܡܬܝ ܝܠܗ، ܫܘܠܛܢܐ ܐܫܘܪܝܐ ܗܝܟ ܥܕܢܐ ܠܐ ܝܠܗ ܟܠܝܐ ܡܢ ܡܫܠܛܢܬܗ ܥܠ ܐܪܥܐ ܩܕܝܫܬܐ ܕܐܒܗ̈ܬܐ. ܡܢ ܒܬܪ ܡܠܟܘܬܐ ܐܬܘܪܝܬܐ ܒܬ ܐܬܝ ܐܢܝ ܡܠܟ̈ܐ ܓܘܪ̈ܐ ܘܐܢܝ ܡܠܟܘܝ̈ܬܐ ܙܥܘܪ̈ܐ ܙܥܘܪ̈ܐ. ܠܐ ܐܡܪܢ ܩܐ ܕܝܘܟܘܢ، 29 ܡܠܟ̈ܐ ܚܘܟܡܐ ܝܢܐ ܓܘ ܐܘܪܗܝ ܩܐ 380 ܫܢ̈ܐ. ܡܠܟܘܬܐ ܕܐܬܘܪ̈ܝܐ ܓܘ ܐܘܪܗܝ ܢܦܠ ܠܗ ܫܢܬܐ 242 ܡܢ ܒܬܪ ܡܫܝܚܐ. ܫܘܪܐ ܠܗ ܫܢܬܐ ܕ132 before Christ، ܝܥܢܝ ܚܟܡܬܐ ܕܐܬܘܪ̈ܝܐ ܓܘ ܐܘܪܗܝ ܫܘܪܝܬܐ ܝܠܗ ܫܢܬܐ ܕ132 ܡܢ ܩܕܡ ܡܫܝܚܐ، ܘܚܬܡ ܠܗ ܫܢܬܐ ܕ242 ܡܢ ܒܬܪ ܡܫܝܚܐ. ܡܠܟ̈ܐ ܕܚܘܟܡ ܠܗܘܢ ܓܘ ܐܘܪܗܝ، ܘܩܕܡܝܐ ܝܗܘܐ ܫܡܗ ܐܪܝܘ، ܝܥܢܝ ܐܪܝܐ، ܐܪܝܘ، ܡܢ ܫܢܬܐ ܕ132 ܗܠ 127، ܘܐܬܐ ܠܗ ܡܢ ܒܬܪ ܡܢܗ ܫܡܗ ܝܗܘܐ ܥܒܕܘ ܒܪ ܡܙܘܪ. ܒܚܙܝܐ ܝܬܘܢ ܫܡܢ̈ܐ ܕܐܢܝ ܡܠܟ̈ܐ ܕܐܬܘܪ̈ܝܐ ܦܝܫܐ ܝܢܐ ܫܘܡܚܢܐ ܒܝܕ ܕܐܢܝ ܫܡܢ̈ܐ ܐܢܐ ܐܬܪ̈ܘܬܐ ܐܬܐ ܠܗܘܢ، ܐܢ ܐܢܫ̈ܐ ܐܬܐ ܠܗܘܢ ܚܘܟܡ ܠܗܘܢ ܕܐܢܐ ܐܬܪ̈ܘܬܐ. ܗܪ ܡܚܕܝܐ ܐܢܐ ܕܝܐ ܐܬܘܪ̈ܝܐ ܠܐܟܐ ܓܘ ܐܡܪܝܟܐ ܫܩܠܚ ܫܡܢ̈ܐ ܕܝܘܪܘܦܢܝܐ ܥܠ ܓܢܢ، ܓܘ ܐܝܪܢ ܫܩܠܚ ܗܘܐ ܫܡܢ̈ܐ ܕܦܪܣܝܐ ܥܠ ܓܢܢ، ܓܘ ܥܝܪܩ ܫܡܢ̈ܐ ܕܥܪܒܝܐ ܥܠ ܓܢܢ. ܐܘܦ ܗܝ ܥܕܢܐ ܐܢܐ ܡܠܟ̈ܐ ܕܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܫܡܢ̈ܐ ܒܠܟܐ ܡܒܝܢܝ ܩܪܝܒܝܐ ܩܐ ܕܝܘܟܘܢ، ܣܒܒ ܝܢܐ ܫܡܢ̈ܐ ܢܘܟܪܝܐ، ܐܝܢܐ ܝܗܘܐ ܐܫܘܪܝܐ. ܘܩܕܡܝܐ ܫܡܗ ܝܗܘܐ ܐܪܝܘ، ܝܢ ܐܪܝܐ، ܘܕܬܪܝ ܥܒܕܘ ܒܪ ܡܙܘܪ، ܘܕܬܠܬܐ، ܐܝܐ ܡܚܙܘܝܐ ܝܠܗ ܟܪܐ ܕܐܢܝ ܣܣܢܝ̈ܐ ܡܕܝ̈ܐ، ܝܢ ܐܚܡܢܝ̈ܐ، ܫܡܗ ܝܗܘܐ ܦܪܕ ܗܫܬ ܒܪ ܓܒܪܘ، ܝܢ ܓܒܪܐܝܠ، ܓܒܪܘ، ܗܘ ܚܘܟܡ ܠܗ ܡܢ ܫܢܬܐ ܕ120 ܗܠ 115 ܡܢ ܩܕܡ ܡܫܝܚܐ، before Christ، ܘܡܢ ܒܬܪ ܡܢܗ ܝܗܘܐ ܒܪܟܘ، ܒܟܘܪܘ، ܒܟܘܪܘ ܩܕܡܝܐ، ܡܢ ܫܢܬܐ ܕ115 ܗܠ 112، ܡܢ ܒܬܪ ܡܢܗ ܝܗܘܐ ܒܟܪܝ ܬܪܝܢܐ، ܒܟܪܝ ܒܪ ܒܟܪܘ. ܙܐ ܫܡܐ ܫܦܝܪܐ، ܒܟܪܝ ܒܪ ܒܟܪܘ. ܒܟܪܝ ܬܪܝܢܐ ܒܪ ܒܟܪܘ، ܡܢ ܫܢܬܐ ܕ112 ܗܠ 94 ܡܢ ܩܕܡ ܡܫܝܚܐ. ܡܢ ܒܬܪ ܡܢܗ ܐܬܐ ܠܗ ܡܢܘ ܩܕܡܝܐ، ܫܢܬܐ ܕ94 ܘܩܐ ܚܕ ܫܢܬܐ ܥܒܝܕ ܠܗ ܫܘܠܛܢܐ ܓܘ ܐܘܪܗܝ، ܡܢܘ ܩܕܡܝܐ. ܡܢ ܒܬܪ ܡܢܗ ܒܐܬܝܐ ܝܠܗ ܐܒܓܪ ܩܕܡܝܐ ܦܩܐ، ܫܡܗ ܦܩܐ، ܝܢ ܦܟܐ. ܐܒܓܪ، ܝܢ ܐܘܓܪ ܩܕܡܝܐ ܦܟܐ، ܡܢ 94 ܗܠ 68 ܡܢ ܩܕܡ ܡܫܝܚܐ. ܡܢ ܒܬܪ ܡܢܗ ܒܐܬܝܐ ܝܠܗ ܐܒܓܪ ܬܪܝܢܐ ܒܪ ܐܒܓܪ، ܒܪܘܢܐ ܕܗܘ ܐܒܓܪ ܩܕܡܝܐ ܝܗܘܐ، ܗܘ ܥܒܝܕ ܠܗ ܫܘܠܛܢܐ ܡܢ 68 ܗܠ 53 ܡܢ ܩܕܡ ܡܫܝܚܐ. ܡܢ ܒܬܪ ܡܢܗ ܩܐ ܡܬܚܐ ܕܚܕ ܫܢܬܐ ܐܘܪܗܝ ܠܝܬ ܗܘܐ ܠܗ ܡܠܟܐ. ܡܒܝܢܐ ܚܒܛܐ، ܣܒܒ ܐܘܪܗܝ، ܐܗܐ ܡܠܟܘܬܐ ܕܐܘܪܗܝ ܫܘܚܠܦܬܐ ܝܠܗ ܐܝܕܬ̈ܐ ܟܠ ܥܕܢܐ. ܚܕ ܚܕ ܓܗܐ ܐܢܝ ܦܪ̈ܣܝܐ ܐܬܝܐ ܫܩܠܝ ܗܘܘ ܠܗ، ܒܬܪ ܕܐܢܝ ܝܘܪܘܦܢܝܐ ܐܬܝܐ ܫܩܠܝ ܗܘܘ ܠܗ، ܒܬܪ ܚܕܟܡܐ ܫܢ̈ܐ ܡܢܕܪܫ ܦܪ̈ܣܝܐ ܚܪܢ ܗܘܐ، ܗܘܝܬܐ ܝܠܗ ܡܠܟܘܬܐ ܕܐܘܪܗܝ ܕܐܬܘܪ ܢܦܠܐ ܓܘ ܐܝܕܬ̈ܐ ܕܢܘܟܪ̈ܝܐ، ܕܝܘܪܘܦܢܝܐ ܘܕܦܪ̈ܣܝܐ. So ܩܐ ܕܗܝ ܫܢܬܐ ܒܪܫ ܫܢܬܐ 53، 52، ܐܘܪܗܝ ܠܝܬ ܗܘܐ ܠܗ ܡܠܟܐ، ܐܢܝ ܦܪ̈ܣܝܐ ܚܟܡ ܗܘܘ ܬܡܐ، ܝܥܢܝ ܪ̈ܘܡܢܝܐ ܚܟܡ ܗܘܘ ܬܡܐ. ܫܢܬܐ ܕ52 ܗܠ 34 ܡܢ ܩܕܡ ܡܫܝܚܐ ܝܗܘܐ ܡܢܘ ܬܪܝܢܐ. ܡܢ ܫܢܬܐ ܕ34 ܗܠ 29 ܡܢ ܩܕܡ ܡܫܝܚܐ، before Christ، ܝܗܘܐ ܡܠܟܐ ܦܟܘܪ ܫܡܗ ܗܘܐ. ܡܢ ܫܢܬܐ ܕ29 ܠ26 ܡܢ ܩܕܡ ܡܫܝܚܐ ܝܗܘܐ ܐܒܓܪ ܬܠܝܬܝܐ. ܡܢ ܫܢܬܐ ܕ26 ܠ23 ܡܢ ܩܕܡ ܡܫܝܚܐ ܝܗܘܐ ܐܓܒܪ ܕܐܪܒܥܐ ܣܘܡܩܐ، ܝܢ ܣܡܘܩܐ، ܡܒܝܢ ܪܢܓ ܪܒܐ ܣܡܘܩܐ ܝܗܘܐ، ܪܒܐ ܫܡܫܐ ܒܬ ܗܘܐ ܟܪܐ ܥܠܘܗ ܡܪܝܘܢܐ ܗܘܐ ܟܠ ܕܐܢܝ ܐܙܠ vacation. ܫܡܗ ܒܫܢܬܐ ܕ26، 23، ܩܐ ܬܠܬ ܫܢ̈ܐ ܡܢ ܩܕܡ ܡܫܝܚܐ، ܐܒܓܪ ܕܐܪܒܥܐ ܣܡܘܩܐ، ܣܡܩܐ ܝܩܪܝ ܗܘܘ ܠܗ. ܡܢ ܒܬܪ ܡܢܗ ܩܐ ܚܕ ܫܢܬܐ، ܡܢ ܫܢܬܐ ܕ، ܠܐ ܩܐ ܚܕ ܫܢܬܐ، ܡܢ ܫܢܬܐ ܕ23 ܗܠ ܫܢܬܐ ܕ4 ܡܢ ܩܕܡ ܡܫܝܚܐ ܝܗܘܐ ܡܢܘ ܬܠܝܬܝܐ، ܝܩܪܝ ܗܘܘ ܠܗ ܡܢܘ ܬܠܝܬܝܐ ܣܦܠܘܠ، ܣܦܠܘܠ ܫܡܗ ܗܘܐ. ܡܢ ܒܬܪ ܡܢܗ، ܡܢ ܫܢܬܐ ܕ4 ܡܢ ܩܕܡ ܡܫܝܚܐ ܗܠ 7 ܡܢ ܒܬܪ ܡܫܝܚܐ، ܝܗܘܐ ܐܟܒܪ ܕܚܡܫܐ ܚܘܟܡܐ ܒܬܪ ܡܢܗ. ܡܢ ܫܢܬܐ ܕ7 ܗܠ 13 ܡܢ ܒܬܪ ܡܫܝܚܐ ܝܗܘܐ ܡܢܗ ܕܐܪܒܥܐ ܒܬܪ ܡܢܗ. ܡܢ ܫܢܬܐ ܕ13 ܗܠ ܫܢܬܐ ܕ50 ܡܢ ܒܬܪ ܡܫܝܚܐ ܐܒܓܪ ܕܚܡܫܐ ܚܘܟܡܐ. Second time. ܝܥܢܝ ܐܘܐ ܐܒܓܪ ܕܚܡܫܐ ܚܘܟܡܐ ܕܚܘܟܡ ܠܗ ܡܢ ܫܢܬܐ ܕ4 ܡܢ ܩܕܡ ܡܫܝܚܐ ܗܠ 7 ܡܢ ܒܬܪ ܡܫܝܚܐ، ܐܘܐ ܓܗܐ ܬܪܝ ܒܐܬܝܐ ܝܠܗ، ܗܘ ܕܦܚܬܐ ܒܝܠܗ ܒܝܠ ܡܪܢ ܝܫܘܥ ܡܫܝܚܐ ܗܘܐ ܠܗ ܐܘܐ ܝܠܗ. ܗܪ ܗܘ ܡܠܟܐ ܝܠܗ، ܬܪܝ ܓܗ̈ܐ ܥܒܝܕܐ ܝܠܗ ܫܘܠܛܢܐ. ܐܒܓܪ ܕܚܡܫܐ ܚܘܟܡܐ ܒܬܪ ܡܢܗ، ܒܝܠ ܫܢܬܐ ܕ4 ܡܢ ܩܕܡ ܡܫܝܚܐ ܗܠ 7 ܡܢ ܒܬܪ ܡܫܝܚܐ، ܡܥܢܝܐ ܩܐ 11 ܫܢ̈ܐ، ܡܢ ܒܬܪ ܡܢܗ ܒܐܬܝܐ ܝܠܗ ܡܢܗ ܒܬܪ ܡܢܗ، ܐܘܐ ܐܒܓܪ ܕܚܡܫܐ ܡܢܕܪܫ ܒܕܝܪܐ ܝܠܗ ܓܘ ܫܘܠܛܢܐ. ܡܐ ܐܘܐ ܥܒܝܕܐ ܗܘܐ ܡܣܠܐ ܕܕܘܢܠܕ ܬܪܡܦ ܕܝܢ، ܒܓܘ ܐܡܪܝܟܐ. 4 ܫܢ̈ܐ first term ܕܝܗ، ܐܕܝ ܫܢܬܐ 2024 ܒܕܪ ܒܕܝܪ second term، ܫܢܬܐ 2028 ܒܬ ܐܬܐ third term. ܐܢܐ ܡܣܠܐ ܩܕܡ ܥܕܢܐ ܐܡܝܪܐ ܠܝ ܩܐ ܕܝܘܟܘܢ. ܐܒܓܪ ܚܘܟܡܐ ܗܪ ܓܘ ܕܗܝ ܐܗܘܠ ܝܠܗ. ܙܐ ܡܢܝ ܩܝܡܐ ܕܪܩܘܒܠ election ܬܡܐ ܦܐ ܥܕܢܐ ܚܘܝܬܐ ܐܚܪ ܒܫܝܒܐ ܡܨܝܢܐ ܡܢ كرسي، ܐܝܢܐ ܗܘ ܙܪܢܓ ܐܢܫܐ ܝܠܗ، ܐܬܝܐ ܝܠܗ ܕܝܪܐ ܚܕܐ ܓܗܐ ܐܚܪܬܐ ܥܒܝܕܐ ܝܠܗ ܡܠܟܘܬܐ ܠܐܘܪܗܝ ܡܢ ܫܢܬܐ ܕ13 ܗܠ ܫܢܬܐ ܕ50 ܡܢ ܒܬܪ ܡܫܝܚܐ. ܥܕܢܐ ܕܡܪܢ ܝܫܘܥ ܡܫܝܚܐ ܕܝܗܘܐ ܡܟܪܘܙܐ ܐܘܢܓܠܝܘܢ ܡܫܝܚܝܬܐ ܕܝܗ. ܡܢ ܒܬܪ ܐܒܓܪ ܕܚܡܫܐ ܚܘܟܡܐ ܒܬܪ ܡܢܗ، ܡܢ ܫܢܬܐ ܕ، ܐܝܟܐ ܩܡ ܡܫܝ؟ ܗܐ، ܡܢ ܫܢܬܐ ܕ50 ܗܠ 57 ܡܢ ܒܬܪ ܡܫܝܚܐ ܒܐܬܝܐ ܝܠܗ ܡܢܗ ܕܚܡܫܐ ܒܬܪ ܐܒܓܪ. ܐܡܐ ܒܝܘܢܐ ܝܠܗ، ܝܗܘܐ ܒܪܘܢܐ ܕܐܒܓܪ ܚܘܟܡܐ ܕܚܡܫܐ. ܡܢ ܒܬܪ ܡܢܗ ܕܚܡܫܐ ܒܬܪ ܐܒܓܪ ܒܐܬܝܐ ܝܠܗ ܡܢ ܫܢܬܐ ܕ71 ܗܠ 91 ܡܢ ܒܬܪ ܡܫܝܚܐ ܡܢܗ ܕܐܫܬܐ ܒܬܪ ܐܒܓܪ. ܡܢ ܫܢܬܐ ܕ91 ܗܠ 109، ܝܥܢܝ ܩܐ ܩܘܪܒܐ ܠ18، 19 ܫܢ̈ܐ ܐܘܪܗܝ ܠܝܬ ܗܘܐ ܠܗ ܡܠܟܐ ܕܓܢܗ. ܦܝܫܬܐ ܫܩܝܠܬܐ ܒܢܘܟܪ̈ܝܐ. ܢܘܟܪ̈ܝܐ ܚܟܘܡܐ ܬܡܐ. ܐܢܝ ܕܝܗܘܐ ܪ̈ܘܡܢܝܐ. ܡܢ ܫܢܬܐ ܕ91 ܗܠ 109. ܡܢ ܫܢܬܐ ܕ109 ܗܠ 116 ܡܢ ܒܬܪ ܡܫܝܚܐ ܝܗܘܐ ܐܒܓܪ ܕܫܒܥܐ ܒܬܪ ܐܝܙܕ، ܒܬܪ ܐܝܙܕ. ܡܢܕܪܫ ܩܐ ܬܪܝ ܫܢ̈ܐ ܡܢ ܫܢܬܐ ܕ116 ܗܠ 118 ܐܘܪܗܝ ܠܝܬ ܗܘܐ ܠܗ ܡܠܟܐ. ܫܢܬܐ ܕ118 ܗܠ 122 ܒܐܬܝܐ ܝܠܗ ܚܕ ܡܠܟܐ ܐܬܘܪܝܐ ܫܡܗ ܝܠܘܪ، ܝܢ ܬܪܝ ܫܡܢ̈ܐ ܡܒܝܢܐ ܐܘܐ ܐܝܬ ܗܘܐ ܠܗ. ܝܠܘܪ، ܝܠܘܪ ܡܘ ܫܡܐ ܝܠܗ ܐܢܫܐ؟ ܝܠܘܪ، ܝܢ ܙܐ ܐܝܟ ܦܝܫܐ ܩܪܝܐ ܒܦܪܬ ܡܣܦܬ. ܗܘ ܫܡܐ ܝܠܗ ܣܣܢܝܐ، ܦܪܣܝܐ. ܡܢ ܫܢܬܐ ܕ112 ܗܠ 123 ܚܕ ܦܪܡܣܬ ܐܚܪܢܐ ܒܐܬܝܐ ܝܠܗ. ܡܢ ܫܢܬܐ ܕ123 ܗܠ 139 ܒܐܬܝܐ ܝܠܗ ܡܢܗ ܕܫܒܥܐ ܒܬܪ ܐܝܙܕ. ܡܢ ܫܢܬܐ ܕ139 ܗܠ 163 ܒܐܬܝܐ ܝܠܗ ܡܢܗ ܕܬܡܢܝܐ ܒܬܪ ܡܢܗ. ܡܢ ܫܢܬܐ ܕ163 ܗܠ 165 ܩܐ ܬܪܝ ܫܢ̈ܐ ܡܢ ܒܬܪ ܡܫܝܚܐ ܒܐܬܝܐ ܝܠܗ ܘܐܠ ܒܪ ܣܗܪܘ. ܘܐܠ ܒܪ ܣܗܪܘ. ܐܢܝ ܫܡܢ̈ܐ ܐܢܐ ܐܚܘܢܘ̈ܬܢ ܣܘܪ̈ܝܢܐ ܐܪܬܕܘܟܣ ܡܬܝ ܠܗ ܓܢܗ ܝܠܗ ܘܐܠ ܒܪ ܣܗܪܘ. ܡܢ ܫܢܬܐ ܕ165 ܗܠ ܫܢܬܐ ܕ177 ܒܐܬܝܐ ܝܠܗ ܡܢܗ ܕܬܡܢܝܐ، the second time. ܡܢܗ ܕܬܡܢܝܐ ܒܝܕܥܝܐ ܝܬܘܢ ܚܟܘܡܐ ܝܠܗ ܡܢ ܫܢܬܐ ܕ139 ܗܠ 163، ܡܢ ܒܬܪ ܡܢ ܕܐܬܝܐ ܝܠܗ ܘܐܠ، ܡܢ ܒܬܪ ܗܕܐ ܡܢܕܪܫ ܐܘܐ ܡܢܗ ܕܬܡܢܝܐ ܒܕܝܪܐ ܝܠܗ ܓܘ ܫܘܠܛܢܐ ܡܐܟ ܕܘܢܠܕ ܬܪܡܦ ܐܘܦ ܡܢ ܫܢܬܐ ܕ165 ܗܠ 177 ܡܢܗ ܕܬܡܢܝܐ، ܐܡܪܢ the second time. ܡܢ ܫܢܬܐ ܕ177 ܗܠ 212 ܒܐܬܝܐ ܝܠܗ ܐܒܓܪ ܕܬܡܢܝܐ، ܟܐ ܩܪܝ ܗܘܘ ܠܗ the Great ܒܪ ܡܢܗ. ܝܥܢܝ لقب ܡܘܬܒܐ ܗܘܐ ܠܗ، ܘܓܘܪܐ ܒܪ ܡܢܗ. 177 ܗܠ 212 ܡܢ ܒܬܪ ܡܫܝܚܐ. ܡܢ ܒܬܪ ܡܢܗ ܒܐܬܝܐ ܝܠܗ ܡܢ 212 ܩܐ ܬܪܝ ܫܢ̈ܐ ܗܠ 214 ܐܒܓܪ ܕܬܫܥܐ، ܐܘ ܦܝܫܐ ܩܪܝܐ ܒܠܫܢܐ ܝܘܢܝܐ ܣܒܪܝܘܣ ܒܪ ܐܒܓܪ. ܡܢ ܒܬܪ ܡܢܗ ܡܢ ܫܢܬܐ ܕ214 ܗܠ 240 ܒܐܬܝܐ ܝܠܗ ܡܢܗ ܕܬܫܥܐ ܒܪ ܐܒܓܪ. ܘܐܚܪܝܐ ܕܝܠܗ ܒܥܒܕܐ ܡܠܟܘܬܐ ܓܘ ܫܘܠܛܢܐ ܕ ܕܐܘܪܗܝ ܩܐ ܬܪܝ ܫܢ̈ܐ، ܡܢ ܫܢܬܐ 240 ܗܠ 242 ܒܬܪ ܡܫܝܚܐ ܝܗܘܐ ܐܒܓܪ ܕ10، ܦܪܗܕ ܒܪ ܡܢܘ. ܡܢ ܒܬܪ ܐܘܪܗܝ ܫܘܠܛܢܐ ܦܪܩܐ ܝܠܗ، ܗܝ ܥܕܢܐ ܫܘܠܛܢܐ ܥܠ ܥܡܐ ܐܫܘܪܝܐ ܡܦܪܓ ܓܘ ܐܝܕܐ ܕܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܢܐ ܦܛܪܝܪܟܐ، ܘܣܢܕܐ ܦܛܪܝܪܟܐ ܐܢܐ ܩܪܝܢ ܩܐ ܕܝܘܟܘܢ ܪܒܐ ܓܗ̈ܐ. So ܢܝܫܐ ܕܗܡܙܡܬܐ ܝܠܗ ܩܕ ܫܠܛܢܬܐ ܕܡܕ ܐܫܘܪ، ܐܗܐ ܐܪܥܐ ܩܕܝܫܬܐ ܕܐܒܗ̈ܬܢ ܩܕܡܝ̈ܐ، ܐܡܝܢܐܝܬ ܗܘܝܐ ܝܠܗ ܓܘ ܫܘܠܛܢܐ ܐܫܘܪܝܐ. ܩܕܡܝܬܐ ܓܘ ܥܬܝܩܘܬܐ، ܐܘ ܣܪܓܘܢ ܬܪܝܢܐ ܐܡܪܐ ܝܠܗ ܡܢ ܩܕܡ ܡܢܝ 350 ܡܠܟ̈ܐ ܐܬܘܪ̈ܝܐ ܚܘܟܡܐ ܝܢܐ، ܐܢܐ ܝܬܝܒܢ ܕܗܘ ܟܘܪܣܝ ܡܢ ܩܕܡ ܡܢܝ 350، ܐܠܗܐ ܒܘܫ ܙܘܕܐ ܝܢܐ. ܚܕܟܡܐ ܕܟܪܐ ܕܝܗ 350 ܡܢ ܩܕܡ ܡܢܝ. ܐܚܢܢ ܒܝܕܥܝܐ ܝܘܚ ܡܢ ܒܬܪ ܣܪܓܘܢ ܬܪܝܢܐ ܡܘܕ ܡܠܟ̈ܐ ܒܐܬܝܐ ܝܢܐ ܗܠ ܢܦܠܬܐ ܕܒܒܠ. ܠܐ ܝܠܗ ܒܓܪܫܐ ܚܕ 100، 200 ܫܢ̈ܐ ܐܬܘܪ̈ܝܐ، ܝܥܢܝ، ܐܢܐ ܫܡܢ̈ܐ ܕܐܢܐ ܐܡܪܢ ܓܘ ܐܘܪܗܝ، ܓܘ ܕܐܢܝ kingdom ܙܥܘܪ̈ܐ ܕܐܬܘܪ̈ܝܐ، ܓܘ ܢܝܢܘܐ، ܓܘ ܚܕܝܒܝܢ، ܐܪܒܝܠ، ܓܘ ܐܫܘܪ، ܐܢܝ ܡܢ ܩܕܡ ܕܐܫ ܫܠܬܐ ܕܡܠܟ̈ܐ ܓܘ ܐܘܪܗܝ ܐܝܬ ܗܘܐ ܬܡܐ ܚܟܘܡܐ، ܫܡܢ̈ܐ ܠܐ ܝܘܚ ܒܝܕܥܝܐ ܗܠ ܐܕܝܐ. So ܢܝܫܐ ܕܗܡܙܡܬܐ ܫܫܠܬܐ ܕܡܠܟ̈ܐ ܕܐܬܘܪ̈ܝܐ، ܫܠܛܢܬܐ ܕܐܬܘܪ̈ܝܐ ܠܕܗܝ ܐܪܥܐ ܩܕܝܫܬܐ، ܠܐ ܗܘܝܬܐ ܠܗ ܠܐ ܡܬܟܠܝܢܬܐ. ܩܪܝ ܠܝ ܩܐ ܕܝܘܟܘܢ ܐܢܝ ܫܡܢ̈ܐ ܓܘ ܐܘܪܗܝ ܕܝܗܘܐ ܚܟܘܡܐ ܡܢ ܫܢܬܐ 132 ܩܕܡ ܡܫܝܚܐ ܗܠ 242. ܫܡܢ̈ܐ ܕܐܢܝ ܡܠܟ̈ܐ ܐܚܪ̈ܢܐ ܐܝܬܠܢ ܫܡܢ̈ܐ، ܚܕܟܡܐ ܫܡܢ̈ܐ. ܩܐ ܣܒܒ ܓܘ ܢܝܢܘܐ ܚܕ ܡܠܟܐ ܫܡܗ ܢܪܣܝ، ܚܘܟܡܐ ܠܗ ܠܕܗܝ kingdom of Nineveh، ܓܘ ܐܬܘܪ. ܐܝܬܠܢ ܚܕ ܬܠܬܐ ܐܪܒܥܐ ܫܡܢ̈ܐ ܐܚܪ̈ܢܐ، ܐܢܝ ܕܝܢܐ ܚܘܟܡܐ ܠܚܕܝܒܝܢ، ܫܡܢ̈ܐ ܐܚܪ̈ܢܐ ܠܝܬܠܢ ܓܘ ܐܝܕܐ. ܘܡܕܟܘܪܢ ܒܬܪ ܫܢܬܐ 242، ܐܝܡܢ ܡܠܟܘܬܐ ܕܐܘܪܗܝ ܢܦܠܐ ܝܠܗ، ܗܝ ܥܕܢܐ ܡܫܝܚܝܘܬܐ ܦܪܝܣܬܐ ܝܗܘܐ ܓܘ ܐܬܘܪ̈ܝܐ. ܐܝܬ ܗܘܐ ܦܛܪܝܪܟܐ ܕܐܬܘܪ̈ܝܐ ܗܠ ܗܝ ܥܕܢܐ، ܐܢ ܩܕܡܝܐ ܝܗܘܐ ܡܢ ܓܢܣܐ ܝܗܘܕܝܐ. ܐܢ ܚܫܒܢܝܬܘܢ ܠܗܘܢ ܐܝܟ ܫܠܝܛܢ̈ܐ ܕܐܬܪܐ ܕܐܫܘܪ، ܚܫܒܢ ܠܗܘܢ ܐܘܦ ܐܢܝ ܓܘ ܕܐܗܐ ܣܕܪܐ. ܐܝܢܐ ܒܬܪ ܗܕܐ ܟܠ ܦܛܪܝܪܟܐ ܕܐܬܘܪ̈ܝܐ ܒܐܬܝܐ ܝܢܐ ܗܠ ܐܕܝܐ. ܐܚܟܝ ܗܝ ܩܘܡܬܐ ܒܘܫ ܓܘܪܬܐ ܓܘ ܚܝܘܬܐ ܕܐܬܘܪ̈ܝܐ ܗܘܐ ܠܗ ܥܕܢܐ ܕܐܒܓܪ ܐܘܟܡܐ ܕܚܡܫܐ، ܓܘ ܕܗܘ second term ܕܝܗ. ܒܝܠ ܫܢܬܐ 207 ܗܠ ܫܢܬܐ 50 ܒܬܪ ܡܫܝܚܐ، ܐܝ ܫܩܠܐ ܒܝܠ ܡܠܟܐ ܐܬܘܪܝܐ ܐܒܓܪ ܐܘܟܡܐ ܗܘܐ ܠܗ ܡܢ ܡܪܢ ܝܫܘܥ ܡܫܝܚܐ، ܗܘܐ ܫܟܠܐ ܕܡܘܚܙܐ ܠܗ، ܐܢܐ ܫܟܠܐ ܡܘܚܙܐ ܠܗ ܩܐ ܕܝܘܟܘܢ. ܐܝܢܐ ܗܘ ܫܟܠܐ ܐܨܠܝܐ ܕܬܢܝܢܐ ܐܘ ܝܠܗ ܕܐܚܟܝ ܡܘܚܙܐ ܠܝ ܩܐ ܕܝܘܟܘܢ. ܬܢܝܢܐ ܓܢܒܪܐ، ܐܗܐ ܣܦܪܐ ܕܝܕ ܐܘܡܬܢ ܐܫܘܪܝܬܐ، ܗܘ ܟܬܝܒܐ ܠܗ ܐܗܐ ܚܕܬܐ ܦܫܝܛܬܐ، ܕܝ simple. ܝܘܡ ܬܢܬܘ ܐܬܝܚ ܠܚܘܬܡܐ ܕܚܘܪܙܢ، ܗܘܝܬܘܢ ܪܒܐ ܒܣܝܡܐ. ܓܘ ܕܐܘܟܘܢ ܩܡ ܚܕܢܐ ܣܥܬ ܐܚܪܝܐ. ܡܘܚܙܐ ܠܝ ܩܐ ܕܝܘܟܘܢ ܚܕ ܟܬܝܒܬܐ ܝܗܘܐ ܒܠܫܢܐ ܐܬܘܪܝܐ، ܐܠܦ ܒܝܬ ܕܐܬܘܪ̈ܝܐ، ܘܗܝ ܐܠܦ ܒܝܬ ܕܥܒܪ̈ܝܐ، ܐܢ ܦܨܠܐ ܕܐܠܦ ܒܝܬ، ܚܕܟܡܐ ܡܘܦܟܠܐ ܗܘܐ ܠܕܐܗܐ ܓܒܐ ܠܕܗܘ ܓܒܐ ܐܚܪܢܐ ܛܘܦܣܐ ܩܐ ܓܢܝܗܝ ܚܕ Hebrew script، ܟܐ ܩܪܝ ܗܘܘ ܠܗ عبري script، ܝܢ عبري ܡܥܢܝܐ ܥܒܪܝܐ، عبري script. ܕܐܟܝ ܝܗܘܕܝ̈ܐ ܡܫܘܬܐܣܘܢ ܩܐ ܓܢܝܗܝ ܚܕ ܐܬܘܬ̈ܐ ܕܐܠܦ ܒܝܬ، ܝܢ Hebrew script، ܫܩܝܠܐ ܠܗܘܢ ܐܬܘܬܐ ܒܐܬܘܬܐ ܡܢ ܚܒܪ̈ܢܐ ܝܢ ܐܬܘܬ̈ܐ ܕܐܠܦ ܒܝܬ ܕܐܫܘܪ̈ܝܐ. ܡܘܕܝ ܠܗܘܢ؟ ܐܢܝ ܗܘ ܢܩܫܐ ܕܟܠ ܐܬܘܬܐ ܫܘܚܠܦܐ ܠܗܘܢ، ܡܘܒܬܠܐ ܠܗܘܢ، ܡܘܦܟܠܐ ܠܗܘܢ، ܐܝܢܐ ܗܘ ܪܬܡܐ ܕܝܗ ܫܒܩ ܠܗܘܢ. ܐܘܦ ܙܐ ܓܘ ܚܕ ܡܢ ܟܬܒ̈ܐ ܕܐܢܐ ܡܘܫܟܚ ܠܝ، ܕܐܡܪܐ ܝܢܐ، ܝܗܘܕܝ̈ܐ ܐܡܪܐ ܝܢܐ، ܩܕ ܐܢܐ ܐܬܘܬ̈ܐ ܕܐܠܦ ܒܝܬ ܕܐܫܘܪ̈ܝܐ، the Old Testament، ܝܢ ܗܝ ܐܘܪܝܬܐ ܒܘܫ ܥܬܝܩܬܐ ܦܝܫܬܐ ܝܗܘܐ ܟܬܝܒܬܐ، ܝܗܘܐ تورا، ܒܬܪ ܗܕܐ ܚܘܕܬܐ ܠܗܘܢ ܒܠܫܢܐ ܐܫܘܪܝܐ ܩܪܝܐ ܠܗܘܢ ܐܫܘܪܡ، ܝܢ ܐܫܘܪ̈ܝܢ، ܩܕ ܦܝܫܬܐ ܝܠܗ ܟܬܝܒܬܐ ܒܕܐܢܝ script ܕܐܬܘܪ̈ܝܐ، ܣܒܒ script ܕܐܬܘܪ̈ܝܐ ܐܗܐ ܪܬܡܐ ܕܝܘܚ ܐܚܢܢ ܢܗܘܕܝܐ ܡܪܢܐ، ܕܫܩܠ ܠܢ ܥܠ ܓܢܢ، ܟܠ ܐܬܘܬܐ ܐܝܬ ܠܗ ܡܥܢܝܐ ܕܓܢܗ. ܗܘ ܕܡܚܙܡ ܠܗ ܫܟܠܐ ܚܕܬܐ، ܐܢܐ ܐܬܘܬܐ ܐܠܦ ܒܝܬ ܡܚܝܚ ܒܡܛܒܥܬܐ، ܟܡܐ ܫܦܝܪܐ ܝܢܐ، graphic department ܠܐܟܐ ܓܘ ܐܘܪܚܐ ܕܐܬܘܪ ܝܠܗ ܚܕ graphic department ܪܒܐ ܪܫܝܬܐ. ܐܢܐ، ܐܢܐ ܫܡܢ̈ܐ ܕܐܢܐ ܐܬܘܬܐ ܩܪܝܐ ܠܝ ܒܬܪܣܐ ܡܢ ܣܡܠܐ ܪܚܫ ܠܝܡܝܢܐ. ܐܝܢܐ ܐܕܝܐ ܒܩܪܚ ܠܗܘܢ ܡܢ ܝܡܝܢܐ ܠܣܡܠܐ. ܐܝܢܐ ܕܘܙ، ܐܠܦ، ܒܝܬ، ܝܡܠ، ܕܠܬ، ܗܐ، ܘܘ، ܙܝܢ، ܚܝܬ، ܛܝܬ، ܝܘܕ، ܟܦ، ܠܡܕ، ܡܝܡ، ܢܘܢ، ܣܡܟܬ، ܥܐ، ܦܐ، ܨܕܐ، ܩܘܦ، ܪܝܫ، ܫܝܢ، ܬܘ. ܐܙ ܒܣܪܗܒܐ ܥܠܗ، ܣܒܒ ܐܗܐ ܡܫܟܚܬܐ ܕܝܝ، ܐܗܐ ܒܘܨܝܐ، ܬܦܩ ܠܝ ܒܫܡܢ̈ܐ، ܡܥܢܝܐ ܕܐܢܐ ܐܬܘܬܐ ܐܠܦ ܒܝܬ، ܗܝܟ ܓܘܟܬܐ ܠܝܬܢ ܓܘ ܣܦܪܝܘܬܐ ܕܐܘܡܬܢ ܐܫܘܪܝܬܐ. ܠܝܬܢ. ܘܠܐ ܐܚܟܝ ܠܕܐܗܐ ܢܘܩܙܐ ܝܗܘܕܝ̈ܐ ܗܘܝ ܒܣܝܡ̈ܐ. ܠܡܢܕܝܢ̈ܐ ܐܚܪ̈ܢܐ ܠܐ ܗܘܝ ܒܣܝܡ̈ܐ. ܕܝܠܗ ܚܕ ܡܢ scribe ܕܝܗܝ ܒܥܬܝܩܘܬܐ ܡܘܫܟܚܐ ܠܗ ܐܢܐ ܐܠܦ ܒܝܬ، ܫܘܚܠܦܐ ܠܗ ܟܝܢܐ ܕܝܗ، ܐܝܢܐ ܗܘ ܡܥܢܝܐ ܚܘܡܝܐ ܝܢܐ ܓܘ ܠܫܢܐ ܥܒܪܝܐ. ܐܢܐ ܗܕܟܐ ܒܟܬܒܐ ܝܢܐ. ܩܘܣܐ ܐܠܦ، ܒܚܙܝܐ ܝܬܘܢ، ܡܐܟ ܐܝܬ ܝܘܪܘܦܢܝܐ ܝܠܗ ܐܚܟܝ ܡܘܬܒܠܗ ܡܘܓܢܝܢܐ ܠܕܦܢܗ. ܐܠܦ، ܐܠܦ ܐܢܐ ܐܡܪܝ ܩܐ ܕܝܘܟܘܢ ܡܥܢܝܐ ܝܗܘܐ oxygen، ܡܘܓܐ، ܐܝܢܐ ܠܐ. ܐܠܦ ܡܥܢܝܐ ܝܠܗ ܐܠܘܦܐ. ܐܠܘܦܐ ܡܘܕܝ ܝܠܗ ܡܥܢܝܐ ܐܠܘܦܐ؟ ܝܢ ܡܠܘܦܐ، ܡܠܦܬܐ. ܐܠܘܦܐ. ܡܥܢܝܐ ܕܐܠܦ ܓܘ ܠܫܢܐ ܥܬܝܩܐ ܕܐܬܘܪ̈ܝܐ، ܝܢ ܐܡܪܚ ܠܗ ܐܠܗܐ، ܣܒܒ ܐܗܐ ܠܫܢܐ ܕܐܠܗܐ ܝܠܗ. ܩܐ ܐܠܦ ܐܠܗܐ ܝܗܘܐ ܡܥܢܝܐ ܕܐܠܘܦܐ ܝܢ ܡܠܦܬܐ. ܐܠܦ، ܐܠܘܦܐ، ܝܢ to educate. ܒܝܬ، ܒܚܙܝܐ ܝܬܘܢ، ܝܗܘܕܝ̈ܐ ܡܘܟܠܗܘܢ ܐܬܘܬܐ ܕܒܝܬ، ܒܝܬ ܝܢ ܒܝܬ، ܝܢ ܒܝܬܐ، house. ܓܡܠ، ܒܚܙܝܐ ܝܬܘܢ ܡܘܕܝ ܪܡܙܐ ܚܕܬܐ ܒܢܝܐ ܝܢܐ ܩܐ ܓܢܝܗܝ ܥܒܪܝܐ، ܝܠܗ ܓܡܠ، ܓܡܠ، ܝܢ ܓܘܡܠܐ ܐܡܪܐ، ܓܘܡܠܐ ܝܗܘܐ ܡܥܢܝܘܗ. ܐܢܐ ܝܗܘܕܝ̈ܐ ܗܕܟܐ ܦܘܪܡܝܘܗ ܝܢܐ ܡܢ ܠܫܢܐ ܐܬܘܪܝܐ ܩܕܡܝܐ. ܕܠܬ ܝܠܗ door ܝܢ ܬܪܥܐ. ܗܐ ܝܠܗ ܒܗܪܢܝܬܐ، ܝܢ ܦܢܓܪܐ، window. ܗܐ ܝܠܗ ܒܗܪܢܝܬܐ. ܘܘ ܝܠܗ hook، ܝܢ ܟܢܓܠ، ܓܘ ܠܫܢܐ ܐܬܘܪܝܐ. ܘܘ، ܝܢ W ܒܠܫܢܐ ܐܢܓܠܝܫܝܐ. ܙܝܢ، ܙܝܢ، ܡܥܢܝܐ ܙܝܢܐ، ܟܟܐ، weapon. ܙܝܢ، ܙܝܢܐ. ܐܠܬܚ، ܚܝܛ، ܐܢܓܠܣܢܝܐ ܟܬܝܒܐ ܝܢܐ حيط، ܣܒܒ ܐܢܓܠܣܢܝܐ ܠܐ ܡܨܝ ܪܬܡܝ ܠܗ ܚܝܛ، ܚܝܛ، ܚܝܛ. ܚܝܛ، ܡܥܢܝܐ ܝܠܗ fence، ܝܢ ܣܝܓܐ ܕܡܬܒܬ ܠܗ ܡܪܙܒܢܐ ܕܒܝܬܐ. ܡܘܗܓܪܐ. ܐܚܢܢ ܩܪܚ ܠܗ، ܡܘܩܪܐ ܠܝ. Fence ܒܠܫܢܐ ܐܢܓܠܣܢܝܐ ܝܠܗ. ܛܝܬ، ܣܝܓܐ، ܣܝܓܐ، ܝܢ ܚܝܛ، ܝܢ ܣܝܓܐ، ܝܢ fence. ܛܝܬ، ܟܬܝܒܐ ܝܢܐ ܛܝܬ، TETH. T ܒܠܫܢܐ ܐܢܓܠܝܫܢܝܐ ܡܥܢܝܐ serpent ܝܢ ܚܘܘܐ. ܐܢܐ ܠܐ ܡܕܥ ܦܨܠܐ ܛܝܬ ܕܐܟܝ ܝܠܗ ܡܢܕܝ ܚܘܘܐ. ܐܝܢܐ ܝܠܗ ܐܒܗܬܢ، ܚܙܝ ܡܘܕܝ ܝܢܐ ܬܘܚܡܢܐ. ܐܢܐ ܓܘܪܒܐ ܝܢܐ ܟܠ ܐܬܘܬܐ ܝܗܒܝ ܠܗ ܚܕ ܡܥܢܝܐ، ܩܕ ܗܘ ܕܝܠܗ ܒܟܬܒܐ، ܗܘ ܕܝܠܗ ܒܦܗܡܐ، ܐܠܒܠ ܬܚܪ. ܩܐ ܛܝܬ، ܗܘ ܟܐ ܛܝܬ ܝܗܘܐ ܚܘܘܐ، so ܛܝܬ ܟܬܒܚ ܠܗ. ܝܢ ܐܠܦ ܝܗܘܐ ܐܠܘܦܐ، ܝܢ ܡܠܘܦܐ، ܝܢ to educate. ܒܬܪ ܛܝܬ ܒܐܬܝܐ ܝܠܗ ܝܘܕ، ܝܘܕ ܡܥܢܝܐ ܐܝܕܐ، hand. ܟܦ ܝܠܗ ܠܟܬܐ ܕܐܝܕܐ، ܟܦܐ، ܟܦܐ ܕܐܝܕܐ، ܠܐ ܝܠܗ ܝܐܡܪܚ ܡܚܝ ܠܗ ܟܦܘܟ ܓܘ ܡܝܐ، ܟܦܐ، ܝܢ palm، ܠܟܬܐ ܕܐܝܕܐ، ܝܠܗ cap. ܠܡܕ ܝܠܗ ܡܥܢܝܘܗ ܥܙܐ. ܠܡܕ ܡܥܢܝܐ ܕܐܒܗ̈ܬܐ ܡܘܬܒܐ ܥܠܘܗ. ܐܝܬ ܗܘܐ ܠܗܘܢ ܪܒܐ ܚܘܒܐ ܕܥܙܐ ܕܝܗܝ ܓܘ ܒܝܬܐ. So ܚܕ ܡܢ ܐܬܘܬ̈ܐ ܐܠܦ ܒܝܬ ܠܡܕ ܡܘܬܒܐ ܠܗ ܒܫܡܐ ܕܥܙܐ. ܡܝܡ ܡܥܢܝܐ ܝܠܗ ܡܝܐ، ܝܢ water. ܡܝܡ ܝܠܗ M ܕܐܢܓܠܣܢܝܐ. ܢܘܢ ܝܠܗ ܢܘܢܐ، ܢܘܢܐ ܝܢ fish. ܫܡܐ ܥܬܝܩܐ ܕܢܝܢܘܐ، ܠܐ ܝܗܘܐ ܥܪܦܢܐ ܕܐܚܢܢ ܩܪܚ ܠܗ ܢܝܢܘܐ، ܝܢ ܝܘܪܘܦܢܝܐ ܩܪܚ ܠܗ Nineveh. ܩܡܝܬܐ ܫܡܗ ܐܨܠܝܐ ܝܗܘܐ ܢܘܢܐ، ܢܘܢܐ، ܢܘܢܐ ܫܡܗ ܗܘܐ. ܝܥܢܝ fish. Okay، ܥܒܪܚ ܡܢ ܕܐܝܐ، ܐܙܠܚ ܠܣܡܟܬ. ܢܘܢܐ ܝܗܘܐ ܗܠܒܬ، ܡܘܕܟܪܝ ܩܐ ܕܝܘܟܘܢ، ܚܒܪܐ ܝܠܗ ܐܬܘܪܝܐ، ܝܢ ܢܘܢܐ. ܣܡܟܬ، ܠܫܢܐ ܥܒܪܝܐ، ܝܢ ܐܬܘܪܝܐ، ܠܫܢܐ ܥܒܪܝܐ ܩܪܝ ܠܗ ܣܡܟܬ ܣܡܟ، ܣܡܟ، ܐܚܢܢ ܝܠܗ ܫܡܗ ܣܡܟܬ. ܣܡܟܬ ܝܗܘܐ ܡܥܢܝܐ ܕܣܢܕܬܐ، support، ܗܝܪܬܐ. ܥܐ ܝܗܘܐ ܥܝܢܐ، ܥܐ ܥܝܢܐ. ܦܐ ܦܘܡܐ، mouth. ܨܕܐ ܝܠܗ fish hook، ܝܢ ܟܢܓܠ ܕܒܩ ܢܘܢܐ ܒܝܗ، fish hook. ܨܕܐ. ܩܘܦ ܝܠܗ ܩܘܦ، ܝܥܢܝ ܩܘܦܐ. ܚܕ ܡܢ ܡܥܢܝܐ ܕܩܘܦܐ ܝܠܗ monkey، ܝܢ ܡܝܡܘܢ. ܪܝܫ، R، ܪܝܫ ܝܢ ܪܝܫܐ. ܐܢܐ ܫܘܪܝ ܡܢ ܥܠܘܗ ܓܘ ܚܘܪܙܢ ܕܥܒܪ، ܠܐ ܝܢܐ ܡܘܕܟܪܐ. ܪܝܫ ܝܢ ܪܝܫܐ. ܫܝܢ، ܡܥܢܝܐ ܫܝܢ ܝܠܗ ܫܢ̈ܐ. ܫܢ̈ܐ ܐܚܢܢ ܩܐ ܟܟ̈ܐ ܟܐ ܩܪܚ ܫܢ̈ܐ. ܠܫܢܐ ܥܬܝܩܐ ܕܐܒܗ̈ܬܐ. ܫܝܢ ܫܢ̈ܐ. ܐܝ ܐܬܘܬܐ ܐܚܪܬܐ ܬܘ ܝܠܗ ܡܐܟ ܕܐܡܪܬ ܢܝܫܢܩܐ، mark، mark. ܙܐ ܡܢ ܪܒܐ ܡܢ ܕܐܢܐ ܐܬܘܬ̈ܐ ܐܠܦ ܒܝܬ، ܡܘܬܒܐ ܝܢܐ ܠܗ ܚܕ ܡܢ ܣܗܡܐ ܕܦܓܪܐ ܥܠܗ، ܗܝ ܫܘܠܐ ܕܐܠܗܐ ܝܠܗ، ܗܠܒܬ ܪܙܝܬܐ ܕܐܠܗܐ. ܩܨܐ ܟܟ̈ܐ ܝܗܘܐ ܫܝܢ، ܪܝܫܐ ܝܗܘܐ ܪܝܫ، ܦܐ ܝܗܘܐ ܦܘܡܐ، ܥܝܢ ܝܗܘܐ ܥܝܢܐ، ܘܫܪܟܐ ܘܫܪܟܐ. ܝܥܢܝ ܚܕܟܡܐ ܫܡܢ̈ܐ، ܡܥܢܝܐ ܕܚܕܟܡܐ ܫܡܢ̈ܐ ܝܗܘܐ ܩܐ ܕܐܢܐ ܐܬܘܬ̈ܐ ܝܗܘܐ، ܐܢܐ ܚܒܪ̈ܢܐ ܐܝܡܢ ܦܠܚܝ ܗܘܘ ܠܗ ܐܫܘܪܝܐ ܝܘܡܐܝܬ ܓܘ vocabulary ܕܝܗ، ܝܗܘܐ ܫܩܠܐ ܓܘ ܗܡܙܡܬܐ ܣܦܘܬܢܝܬܐ، ܝܢ ܡܡܠܠܐ ܕܝܗ ܥܝܕܝܐ. ܩܕ ܗܘܝܐ ܗܘܐ ܒܘܫ ܗܣܢܝ ܩܐ ܥܡܐ ܐܫܘܪܝܐ ܕܝܠܦ ܗܘܐ ܠܗ ܡܥܢܝܐ ܕܐܢܐ ܐܠܦ ܒܝܬ، ܘܡܨܝ ܗܘܐ ܪܬܡ ܗܘܐ ܠܗ، ܐܘܦ ܙܐ ܟܬܒ ܗܘܐ ܠܗ. ܫܘܠܐ ܪܒܐ ܗܣܢܝ ܗܘܐ ܠܗ ܗܘܐ. ܠܐ ܝܠܗ ܩܪܝܒܬܐ، ܐܝܟ ܡܘܕܟܪܢ ܩܐ ܕܝܘܟܘܢ ܪܒܐ ܓܗ̈ܐ، ܐܗܐ ܠܫܢܐ ܐܠܦ ܒܝܬ، ܠܫܢܐ ܐܬܘܪܝܐ ܩܡܝܬܐ ܟܠܗ ܦܝܫܠܗ ܟܬܝܒܐ ܒܐܬܘܬ̈ܐ ܨܠܝܒܐ، ܒܫܪܬܐ ܝܗܘܐ ܟܬܝܒܐ ܒܫܟܠܐ ܓܪܫ، ܐܒܗ̈ܬܢ ܓܪܫܝ ܗܘܘ ܫܟܠܐ. ܒܬܪ ܕܐܬܐ ܠܗܘܢ ܐܢܐ ܒܙܡܪܐ ܨܨܐ ܩܪܚ ܠܗܘܢ، ܒܬܪ ܕܐܬܐ ܠܗܘܢ ܐܢܐ ܐܬܘܬ̈ܐ ܕܐܠܦ ܒܝܬ، ܓܘ ܕܪܐ ܕܫܒܥܐ ܡܢ ܩܕܡ ܡܫܝܚܐ، ܒܥܕܢܐ ܕܡܠܟܐ ܣܪܓܘܢ ܬܪܝܢܐ، ܐܢܐ scribe ܐܬܐ ܠܗܘܢ ܒܕܐܗܐ script ܚܕܬܐ ܕܐܠܦ ܒܝܬ. ܟܕ ܐܝ ܝܠܗ ܠܫܢܐ ܕܐܠܗܐ، ܟܠ ܚܒܪܐ، ܟܠ ܐܬܘܬܐ ܓܘ ܠܫܢܐ ܐܬܘܪܝܐ ܐܝܬ ܠܗ ܡܥܢܝܐ ܓܢܗ. ܐܝܬ ܠܗ ܡܥܢܝܐ ܝܗܘܐ. ܓܘ ܠܫܢ̈ܐ ܐܚܪ̈ܢܐ ܒܚܙܝܬܘܢ ܚܕܟܡܐ ܫܡܢ̈ܐ ܠܝܬ ܠܗܘܢ ܡܥܢܝܐ. ܐܢܐ ܐܬܘܬ̈ܐ ܕܝܗ ܕܦܝܫܐ ܝܢܐ ܒܥܘܕܠܐ ܐܚܟܝ ܩܕ ܚܕ ܩܠܐ ܦܠܛ ܦܘܡܗ، ܡܬܝ ܠܗ ܗܘ ܫܡܐ ܕܚܕ ܐܘܪܙܐ ܝܠܗ، ܚܕ ܢܩܒܐ ܝܠܗ، ܝܢ ܡܢܕܝܢ̈ܐ ܬܓܪ̈ܬܐ ܝܢܐ ܓܘ ܫܘܩܐ، ܩܕ ܒܘܫ ܫܘܠܐ ܗܣܢܝܐ ܗܘܐ ܩܐ ܕܝܗ. ܩܡܘ ܐܡܪܢ ܐܗܐ ܠܫܢܐ ܕܐܠܗܐ ܝܠܗ؟ ܣܒܒ ܥܬܝܩܘܬܐ ܐܝܬ ܗܘܐ ܐܚܟܝ ܚܕ ܠܫܢܐ ܥܠ ܦܬܐ ܕܒܪܝܬܐ. ܠܫܢܐ ܕܐܠܗܐ. ܐܝ ܚܕ ܐܠܦܐ ܓܗ̈ܐ ܐܡܝܪܢ ܩܐ ܕܝܘܟܘܢ ܐܝܡܢ ܐܠܗܐ ܨܠܐ ܠܗ ܓܘ ܒܒܠ، ܡܢ ܒܬܪ ܒܒܠ ܦܝܫܬܐ ܝܗܘܐ ܓܘ ܐܝܬܘܬܐ ܒܢܝܐ ܗܘܐ ܢܡܪܘܕ ܕAssyrian. ܣܒܒ ܐܠܗܐ ܨܠܐ ܠܗ ܓܘ ܒܒܠ، ܐܝܡܢ ܒܒܠ ܦܝܫܬܐ ܡܫܘܬܣܬܐ ܩܐ ܐܡܐ ܕܫܢ̈ܐ ܡܢ ܩܕܡ ܥܕܢܐ ܒܢܡܪܘܕ. ܗܘ ܒܢܝ ܠܗ ܒܒܠ، ܒܢܝܐ ܠܗ ܒܒܠ ܩܡܘ؟ ܩܐ ܐܢܫ̈ܐ ܒܒܠܝ̈ܐ ܫܡܗ ܝܗܘܐ، ܗܘ ܐܬܘܪܝܐ ܝܗܘܐ، ܒܢܝܐ ܠܗ ܩܐ ܐܬܘܪ̈ܝܐ ܕܒܚ ܩܐ ܛܒܐ. ܐܝ ܥܕܢܐ ܠܝܬ ܗܘܐ ܠܐ ܒܒܠܝ̈ܐ، ܠܐ ܟܠܕܝ̈ܐ، ܠܐ Akkadian، ܠܐ Sumerian، ܟܠܗ ܥܡܐ ܝܗܘܐ ܚܕ. ܐܠܗܐ ܒܓܢܗ ܐܡܝܪܗ ܡܨܠܐ ܓܘ، ܐܡܝܪܗ ܥܡܐ ܚܕ، ܠܫܢܐ ܚܕ. ܗܪ ܠܕܐܝܐ ܚܕܟܐ ܬܚܡܢܘܢ ܡܘܕܝ ܡܥܢܝܐ. ܣܒܒ ܐܝܡܢ ܨܠܐ ܠܗ ܐܠܗܐ ܐܡܝܪܗ ܩܐ ܐܢܫ̈ܐ ܕܝܗ، ܐܢܐ ܐܡܝܪܗ ܕܝܗ، ܐܡܝܪܗ ܬܝܡܘܢ. ܠܐ ܐܡܝܪܗ ܐܢܐ ܒܨܠܢ ܓܘ ܒܒܠ. ܐܡܝܪܗ ܬܝܡܘܢ ܓܠܓ ܐܢܫ̈ܐ. ܐܢܐ ܡܠܐܟ̈ܐ ܕܝܗ، ܐܢܐ ܢܘܩܝ̈ܐ. ܐܡܝܪܗ ܬܝܡܘܢ ܨܠܚ ܓܘ ܒܒܠ. ܐܝܡܢ ܨܠܐ ܠܗ، ܚܙܐ ܠܗ ܐܫܘܪܝܐ ܬܡܐ ܒܚܝܐ ܝܗܘܐ، ܒܗܡܙܘܡܐ ܠܫܢܐ ܕܝܗ، ܐܡܝܪܗ ܥܡܐ ܚܕ، ܠܫܢܐ ܚܕ. ܐܝ ܚܕܟܐ ܒܘܫ ܙܘܕܐ ܒܗܡܙܡܚ ܒܘܬ ܕܝܗ، ܡܙܢ ܣܒܘܬܝܬ̈ܐ ܐܚܪܢܐ ܗܪ ܓܘ ܐܘܪܝܬܐ، ܩܕ ܒܕܥܒܪ ܐܚܟܝ ܚܕ ܠܫܢܐ، ܠܫܢܐ ܐܬܘܪܝܐ. ܣܒܒ ܓܘ ܪܒܐ ܕܘܟܢ̈ܐ ܓܘ ܐܘܪܝܬܐ ܩܪܬ ܠܗ، ܐܗܐ ܫܪܝܪܘܬܐ ܕܐܠܗܐ ܟܬܝܒܐ ܝܠܗ. ܠܐ ܐܚܟܝ ܓܘ ܕܐܗܐ ܗܡܙܡܬܐ ܕܐܠܗܐ ܒܓܢܗ، ܕܝܠܗ ܒܐܡܪܐ ܥܡܐ ܚܕ، ܠܫܢܐ ܚܕ، ܓܘ ܒܒܠ. ܝܥܢܝ ܫܘܦܪܐ ܕܠܫܢܐ ܐܬܘܪܝܐ ܠܝܬܢ ܡܚܕܝ ܓܘ ܕܘܢܝܐ. ܪܒܝ ܛܘܒܝ ܓܝܘܪܓܝܣ ܐܡܪܗ ܗܝܟ ܒܨܘܪܘܬܐ ܠܝܬܢ ܓܘ ܠܫܢܐ ܐܫܘܪܝܐ. ܣܒܒ ܝܠܗ ܠܫܢܐ ܕܐܠܗܐ. ܗܝܟ ܒܨܘܪܘܬܐ. ܓܘ ܓܪܡܬܝܩܐ ܕܝܗ، ܓܘ ܬܘܪܨ ܡܡܠܠܐ ܕܝܗ، ܓܘ grammar ܕܝܗ، ܝܢ ܓܘ ܐܢ ܡܠܬܐ ܕܝܗ، ܝܢ ܓܘ verbs ܕܝܗ، ܓܘ ܦܬܓܡ̈ܐ ܕܟܬܒܬ ܠܗܘܢ، ܟܠܗ ܝܢܐ ܫܪܝܪ̈ܐ. ܒܢܝܐ ܥܠ ܩܢܘܢ̈ܐ ܕܠܫܢܐ ܐܠܗܝܐ. ܚܕܐ ܨܘܬܐ ܐܚܪܬܐ، ܐܦܢ ܩܐ ܕܝܘܟܘܢ ܟܠ ܝܘܡ ܐܢܐ glass ܕܝܢ ܡܦܠܢ ܝܢ ܐܗܐ ܩܠܡ ܕܝܝ ܠܐܪܒܥܐ. That's okay. ܚܕ ܢܘܩܙܐ ܐܨܠܝܐ ܐܡܪܢ ܠܗܘܢ ܐܬܘܪ̈ܝܐ. ܙܐ ܪܒܐ ܡܢ ܫܡܢ̈ܐ ܕܐܬܘܪ̈ܝܐ ܕܡܘܦܠܚܐ ܝܢܐ، ܚܙܝܬ ܠܗܘܢ ܓܘ ܟܬܒܐ ܩܕܝܫܐ. ܣܒܒ ܐܢܝ ܡܥܒܪܢܐ، ܐܢܝ ܬܪܓܡܢ̈ܐ، ܠܐ ܝܢܐ ܝܕܝܥܐ ܡܥܢܝܐ ܡܘܕܝ ܝܠܗ، ܗܪ ܡܘܪܐ ܝܢܐ ܒܕܗܘ ܦܨܠܐ ܩܕܡܝܐ، ܦܨܠܐ ܐܫܘܪܝܐ. ܘܐܢܝ ܫܡܢ̈ܐ ܒܐܣܪܝܐ ܝܢܐ. ܘܟܠܗ ܥܒܝܕܢ ܗܓܝܬܐ ܥܠܗ ܒܡܬܚܐ ܫܢ̈ܐ ܕܥܒܪ. ܝܗܒܢ ܐܚܟܝ ܚܕ ܛܘܦܣܐ. ܚܕ ܛܘܦܣܐ ܪܒܐ ܚܝܠܢܐ ܘܪܒܐ ܓܘܪܐ. ܓܘ ܐܘܢܓܠܝܘܢ ܡܪܝ ܡܬܝ، ܩܦܠܐܘܢ ܕ19، ܓܪܓܐ ܕ24، ܐܝܡܢ ܡܝܬܘܝܐ ܝܢܐ ܚܕܟܡܐ ܝܠ̈ܐ ܙܥܘܪ̈ܐ، ܩܕ ܡܪܢ ܝܫܘܥ ܡܫܝܚܐ ܨܠܐ ܥܠܝܗܝ، ܒܪܟ ܠܗܘܢ، ܬܡܐ ܚܕ ܐܢܫܐ ܥܬܝܪܐ ܒܐܬܝܐ ܝܠܗ، ܚܕ ܓܘܢܩܐ، ܗܡܙܘܡܐ ܠܡܫܝܚܐ، ܐܡܪܐ ܡܘܕܝ ܓܪܓ ܐܢܐ ܥܒܕܝܢ ܩܕ ܛܝܒܘܬܐ ܕܐܠܗܐ ܩܡ ܩܐ ܓܢܝ. ܝܥܢܝ ܚܕ ܕܐܠܗ، ܚܕ ܣܘܕܐ ܗܘܐ ܠܗ ܒܝܠܗ ܡܢ ܡܪܢ ܝܫܘܥ ܡܫܝܚܐ. ܬܡܐ ܝܠܗ ܗܝ ܥܕܢܐ ܕܡܫܝܚܐ ܒܐܡܪܐ ܝܠܗ، ܪܒܐ ܥܣܩܐ ܝܠܗ ܩܐ ܚܕ ܓܡܠܐ ܕܥܒܪ ܓܘ ܥܩܒܐ ܕܚܡܛܐ ܡܢ ܚܕ ܐܢܫܐ ܥܬܝܪܐ ܥܒܪ ܓܘ ܡܠܟܘܬܐ ܕܫܡܝܐ. ܠܐ؟ ܫܡܥܝܬܘܢ ܒܕܐܗܐ ܡܣܠܐ. ܐܢܝ ܢܘܟܪ̈ܝܐ ܐܝܡܢ ܐܗܐ ܚܒܪܐ ܕܓܡܠܐ ܬܘܪܓܡ ܠܗܘܢ ܥܒܝܕܘܢ ܠܗ ܓܘܡܠܐ. ܗܪ ܐܢܫ̈ܐ ܕܝܢ، ܐܢܝ ܕܝܢܐ ܟܬܝܒܐ ܝܢܐ ܟܬܒܐ ܩܕܝܫܐ، ܥܬܝܩܬܐ ܥܬܝܩܬܐ ܘܥܬܝܩܬܐ ܚܕܬܐ، ܒܚܙܝܬ ܠܗܘܢ ܐܗܐ ܚܠܛܐ ܗܪ ܐܬܘܪ̈ܝܐ ܕܝܢ ܥܒܝܕܘܢ ܐܗܐ ܡܢܕܝ. ܐܦܢ ܐܢܐ ܠܐ ܡܕܥܝܐ، ܐܢܝ ܕܝܢܐ ܟܬܝܒܐ ܐܗܐ ܟܬܒܐ، ܕܝܠܢܐܝܬ ܐܗܐ ܟܬܒܐ، ܡܚܙܢ ܩܐ ܕܝܘܟܘܢ، ܐܝܠܗ ܟܬܒܐ ܕܥܬܝܩܬܐ ܚܕܬܐ، ܚܕ ܐܚܪܢܐ ܡܚܕܝܗ، ܐܘܐ ܝܠܗ ܬܠܬܐ volume، ܝܥܢܝ ܬܠܬܐ ܡܚܕܘܐ ܝܢܐ ܚܕܬܐ، ܥܬܝܩܬܐ ܚܕܬܐ، ܘܬܠܬܐ ܡܚܕܘܐ ܟܬܒܐ ܝܢܐ ܥܬܝܩܬܐ ܥܬܝܩܬܐ، ܘܟܠܗ ܐܢܐ ܐܝܬܠܝ. ܐܗܐ، ܐܚܟܝ ܒܪܡܕܢ ܕܐܟܝ ܐܢܝ ܫܘܚܠܦ̈ܐ ܒܬܪܓܡܬܐ ܕܐܟܝ ܝܢܐ ܐܬܝܐ ܠܐܝܬܘܬܐ. ܐܗܐ ܟܬܝܒܐ ܝܢܐ ܠܗܘܢ ܟܬܒܐ ܕܥܬܝܩܬܐ ܚܕܬܐ ܕܡܪܢ ܝܫܘܥ ܡܫܝܚܐ، ܕܚܬܡ ܒܡܕܝܢܬܐ ܕܐܘܪܡܝܐ، ܡܚܨܢܬܐ ܒܐܠܗܐ، ܒܢܦܩܬܐ ܕܐܢܫ̈ܐ ܡܗܘܡܢ̈ܐ ܒܝܫܘܥ ܡܫܝܚܐ ܐܡܪܝܟܝܐ، ܕܡܫܬܘܦܝܢ، ܚܪܬܐ ܠܕܘܙ، ܠܡܥܒܕ ܥܒܕ̈ܐ ܛܒ̈ܐ، ܒܫܢܬܐ ܡܫܝܚܝܬܐ ܕ1852. ܬܪܓܡܢܗ ܩܐ ܕܝܘܟܘܢ ܒܠܫܢܐ ܣܘܕܝܐ. ܒܐܡܪܐ ܝܠܗ ܥܬܝܩܐ ܚܕܬܐ، ܝܥܢܝ ܚܕܬܐ، ܕܡܪܢ ܝܫܘܥ ܡܫܝܚܐ. ܦܝܫܬܐ ܛܒܥܬܐ، ܝܥܢܝ ܡܘܟܡܠܬܐ، ܓܘ ܡܕܝܢܬܐ ܕܐܘܪܡܝ، ܕܝܠܗ ܦܝܫܬܐ ܢܛܪܬܐ ܕܐܠܗܐ، ܐܢܝ ܕܐܗܐ ܟܬܒܐ ܛܒܥ ܠܗܘܢ، ܐܢܝ ܐܢܫ̈ܐ ܡܪ̈ܘܬܐ ܥܒܕ̈ܐ ܛܒ̈ܐ، ܝܗܘܐ ܡܢ ܐܡܪܝܟܝ̈ܐ، ܒܫܢܬܐ ܕ1872. ܦܠܓܘܬܐ ܐܠܦ، ܐܘܢܓܠܝܘܢ̈ܐ ܐܪܒܥܐ، ܘܒܬܪ ܕܐܗܐ ܗܠܒܬ ܚܕ ܨܠܘܬܐ ܟܪܝܬܐ ܟܬܝܒܐ ܝܘܢ ܥܠܗ. ܝܥܢܝ ܟܬܒܐ. ܡܢ ܣܒܒ ܐܗܐ ܟܬܒܐ ܦܝܫܐ ܟܬܝܒܐ ܒܗܝܪܬܐ ܕܐܡܪܝܟܝ̈ܐ، ܐܢܐ ܥܕܬ̈ܐ ܕܢܘܟܪ̈ܝܐ ܐܬܐ ܠܗܘܢ ܓܘ ܐܘܪܡܝ ܒܗܝ ܥܕܢܐ، ܓܘ ܠܒܝܗܝ ܥܒܕܐ ܗܘܐ ܨܦܝܘܬܐ ܩܐ ܐܫܘܪ̈ܝܐ، ܥܒܕ ܠܗܘܢ ܨܦܝܘܬܐ. ܐܢܐ ܠܐ ܡܨܢ ܡܕܒܩܬ ܠܗܘܢ ܡܢ ܕܐܢܝ ܒܫܚܕܢ̈ܐ ܕܥܕܬܐ ܦܪܣܒܝܬܪܝܬܐ ܐܬܐ ܠܗܘܢ ܒܠܟܐ ܕܕܪܐ ܕ19، ܓܪܢܬ ܝܗܘܐ، ܐܢܝ ܕܗܘܐ ܠܗܘܢ ܣܒܒ ܐܬܘܪ̈ܝܐ ܬܘܠܩܐ ܠܗܘܢ ܐܪ̈ܥܬܝܗܝ. ܐܝܢܐ ܐܢܝ ܡܫܚܕܢ̈ܐ، ܐܢܐ ܝܗܘܐ ܒܫܢܬܐ ܕ1843، ܝܥܢܝ ܒܦܠܓܐ ܕܫܢ̈ܐ ܕ1840 ܐܡܪܚ ܠܗܘܢ. ܗܘ ܓܪܢܬ ܘܕܣܬܐ ܕܝܗ، ܦܪܬܘܚܐ ܚܦܨ ܩܕ ܐܢܝ ܚܕ ܓܘ ܐܘܪܡܝܐ ܘܚܕ ܓܘ ܡܘܨܠ، ܐܢܐ ܥܒܕ ܠܗܘܢ ܙܝܢܐ ܓܘܪܐ ܠܐܘܡܬܐ ܐܫܘܪܝܬܐ. ܣܒܒ ܐܢܝ ܝܗܘܐ intelligence services ܕܐܡܪܝܟܝ̈ܐ ܝܗܘܐ، ܕܐܢܓܠܣܢܝ̈ܐ ܝܗܘܐ، ܐܪ̈ܥܬܐ ܐܚܪ̈ܢܐ ܕܐܬܘܪ̈ܝܐ ܡܘܫܩܠܐ ܠܗܘܢ ܒܒܕܪܚܢ ܒܝܟ. ܐܝܢܐ ܐܢܝ ܡܫܚܕܢ̈ܐ ܦܪܣܒܝܬܪܝ̈ܐ ܐܬܐ ܠܗܘܢ ܥܕܢܐ ܕܦܠܫܐ ܬܒܝܠܝܐ ܩܕܡܝܐ، ܝܥܢܝ 60 ܫܢ̈ܐ ܡܢ ܒܬܪ ܕܗܝ ܡܣܠܐ ܕܓܪܢܬ ܥܒܝܕܐ ܝܠܗ ܒܪܫ ܒܢܝ̈ ܐܘܡܬܢ. ܐܢܐ ܩܪܝܢ ܬܫܥܝܬܐ ܩܐ ܕܝܘܟܘܢ. ܚܙܐ ܠܘܟܘܢ ܡܘ ܙܝܢܐ ܡܘܝܐ ܠܗ ܕܐܢܝ ܐܢܫ̈ܐ ܕܐܬܘܪ. ܐܢܐ ܐܘܢܓܠܝ̈ܐ، ܐܘܢܓܠܣܛ ܕܗܝܡܢܘܬܐ ܦܪܣܒܝܬܪܝܬܐ ܐܬܐ ܠܗܘܢ ܡܢ ܐܡܪܝܟܐ، ܓܘ ܫܪܝܬܐ ܕܦܠܫܐ ܬܒܝܠܝܐ ܩܕܡܝܐ ܬܡܐ، ܘܐܢܐ ܥܒܕ ܠܗܘܢ ܚܕܟܡܐ ܫܘܠܢ̈ܐ ܪܒܐ ܪܒܐ ܛܒ̈ܐ ܩܐ ܒܢܝ̈ ܐܘܡܬܢ ܬܡܐ. ܦܬܚ ܠܗܘܢ ܡܕܪܣܐ ܩܐ ܕܝܗ، ܛܒܥܐ ܠܗܘܢ ܐܢܐ ܟܬܒ̈ܐ ܥܕܬܢܝ̈ܐ ܩܐ ܕܝܗ. ܐܘܐ ܟܬܒܐ ܚܕ ܡܢ ܕܐܢܝ ܟܬܒ̈ܐ ܕܝܢܐ ܛܒܝܥܐ. So ܒܬܪܓܡܬܐ ܡܥܒܪܬܐ، ܠܐ ܚܕ ܕܘܢܐ ܒܟܬܒܐ ܒܓܢܗ، ܩܕ ܐܗܐ ܟܬܒܐ ܦܝܫܐ ܝܠܗ ܟܬܝܒܐ ܚܘܬ ܝܨܝܦܘܬܐ ܘܗܝܪܬܐ ܕܐܡܪܝܟܝ̈ܐ. ܗܠܒܬ ܗܘܝܐ ܝܠܗ ܡܢܝܗܝ ܐܬܘܪ̈ܝܐ. ܐܢܐ ܒܬ ܚܫܒܢ ܐܢܝ ܐܬܘܪ̈ܝܐ ܕܗܘܝܐ ܝܢܐ ܡܢ ܐܡܪܝܟܐ ܕܝܢܐ ܟܬܝܒܐ ܐܢܝ ܟܬܒ̈ܐ ܩܕܝܫ̈ܐ، ܠܐ ܝܢܐ ܗܘܝܐ، ܠܝܬ ܠܗܘܢ ܗܘܝܐ ܢܣܝܢܐ ܪܒܐ ܓܘܪܐ ܘܚܝܠܢܐ ܓܘ ܠܫܢܐ ܥܬܝܩܐ ܕܐܒܗ̈ܬܢ. ܠܐ ܝܠܗ ܗܘܝܐ ܢܣܝܢܐ. ܣܒܒ ܐܢ ܗܘܐ ܠܗܘܢ ܢܣܝܢܐ، ܐܢܝ ܚܠܛ̈ܐ ܓܘܪ̈ܐ ܘܩܛܠܢ̈ܐ ܠܐ ܗܘܐ ܟܬܝܒܐ ܠܗܘܢ ܓܘ ܕܐܢܝ ܟܬܒ̈ܐ، ܓܘ ܕܐܢܝ ܐܫܬܐ ܟܬܒ̈ܐ. ܬܠܬܐ ܥܬܝܩܐ ܚܕܬܐ ܘܬܠܬܐ ܥܬܝܩܐ ܥܬܝܩܬܐ. ܝܥܢܝ ܚܕ ܛܘܦܣܐ ܕܝܢ ܝܗܒܠܗ ܩܐ ܕܝܘܟܘܢ، ܝܠܗ ܛܘܦܣܐ ܕܐܘܢܓܠܝܘܢ ܡܪܝ ܡܬܝ، ܩܦܠܐܘܢ ܕ19، ܓܪܓܐ ܕ24. ܕܝܠܗ ܒܟܬܒܐ ܒܘܬ ܕܐܟܝ ܓܘܡܠܐ، ܪܒܐ ܟܬܘܢ ܝܠܗ، ܕܓܘܡܠܐ ܥܒܪܐ ܓܘ ܥܩܒܐ ܕܚܡܛܐ ܡܢ ܚܕ ܐܢܫܐ ܥܬܝܪܐ ܥܒܪ ܓܘ ܡܠܟܘܬܐ ܕܫܡܝܐ. ܚܒܪܐ ܝܠܗ ܓܡܠܐ ܘܓܘܡܠܐ. ܐܢܝ ܐܢܫ̈ܐ ܕܝܢ ܒܥܕܢܐ ܓܘ ܐܘܪܡܝ ܘܡܢ ܐܡܪܝܟܝ̈ܐ، ܓܡܠܐ ܕܝܠܗ ܡܥܢܝܘܗ ܚܘܠܐ. ܓܡܠܐ ܡܥܢܝܘܗ ܚܘܠܐ. ܘܓܘܡܠܐ، ܐܢܝ ܡܢ ܓܒܐ ܕܬܪܓܡܝ ܠܗ ܓܡܠܐ ܠܚܘܠܐ، ܬܪܓܡܘܢܐ ܠܓܘܡܠܐ. Camel. So ܐܢܫܐ ܦܝܫܐ ܠܡܬ. ܡܘ ܡܪܢ ܝܫܘܥ ܡܫܝܚܐ ܠܐ ܝܕܥ ܠܗ ܡܣܠܐ ܕܐܡܪ ܗܘܐ ܪܒܐ ܝܠܗ ܟܬܘܢ ܩܐ ܓܘܡܠܐ ܥܒܪܐ ܓܘ ܥܩܒܐ ܕܚܡܛܐ ܡܢ ܚܕ ܐܢܫܐ ܥܬܝܪܐ ܥܒܪ ܓܘ ܡܠܟܘܬܐ ܕܫܡܝܐ. ܝܥܢܝ ܡܢܘܟܘܢ ܡܢ ܗܘܢܘܟܘܢ. ܐܗܐ ܡܢܕܝ ܕܝܗܘܐ ܐܡܝܪܐ ܒܡܪܢ ܝܫܘܥ ܡܫܝܚܐ. ܐܝܢܐ ܡܪܢ ܝܫܘܥ ܡܫܝܚܐ ܓܘ ܗܡܙܡܬܐ ܐܡܪܐ ܝܠܗ ܓܡܠܐ، ܚܘܠܐ. ܐܚܢܢ ܟܠܢ ܝܕܥܚ ܩܕ ܐܝܡܢ ܒܥܝܬ ܡܥܒܪܬ ܚܕ ܓܕܐ ܓܘ ܕܗܘ ܦܬܚܬܐ ܕܥܩܒܐ ܕܚܡܛܐ، ܓܘ ܕܗܘ ܒܙܐ ܕܝܗ، ܒܙܬܘ ܟܡܐ ܙܥܘܪܐ ܝܠܗ، ܚܕ ܓܕܐ، ܣܒܒ ܚܘܠܐ ܦܝܫܐ ܝܠܗ ܬܘܪܨܐ ܡܢ ܐܠܦ̈ܐ ܕܡܠܝܘܢ̈ܐ ܕܓܕ̈ܐ ܝܠܗ. So ܡܫܝܚܐ ܒܐܡܪܐ ܝܠܗ ܪܒܐ ܥܣܩܐ ܒܬ ܗܘܝܐ ܩܐ ܚܕ ܚܘܠܐ ܕܥܒܪ، ܝܥܢܝ ܒܘܫ ܗܣܢܝ ܒܬ ܗܘܝܐ ܩܐ ܚܕ ܚܘܠܐ ܕܥܒܪ ܓܘ ܥܩܒܐ ܕܚܡܛܐ ܡܢ ܚܕ ܐܢܫܐ ܥܬܝܪܐ ܕܥܒܪ ܓܘ ܡܠܟܘܬܐ ܕܫܡܝܐ. ܝܥܢܝ ܡܢܘܟܘܢ ܡܢܘܟܘܢ ܓܠܟ ܐܫܘܪܝܐ. ܚܕܟܐ ܦܬܚ ܠܒܐ ܚܕ ܩܐ ܕܗܘ ܐܚܪܢܐ. ܐܡܢܐ ܝܠܗ ܕܘܙ. ܒܚܫܒܬܘܢ ܡܪܢ ܝܫܘܥ ܡܫܝܚܐ ܐܡܝܪܐ ܝܠܗ ܓܡܠܐ، ܝܢ ܐܠܗܐ ܒܓܢܗ؟ ܠܐ ܝܕܥܝ ܗܘܐ ܕܐܟܝ ܓܡܠܐ ܒܫܩܠܬ ܠܗ ܒܐܝܕܗ ܒܐܩܠܘܕܗ ܒܕܘܢ ܒܪܘܙܗ ܪܝܚܐ. ܕܐܢܝ ܐܩܠܬ̈ܗ ܝܪ̈ܝܟܐ، ܒܚܙܝܬܘܢ ܓܡܕܐ ܕܓܡܠܐ، ܩܕ ܒܚܝܠܐ ܒܥܝܬ ܕܝܫܬ ܠܗ ܓܘ ܥܩܒܐ ܕܚܡܛܐ؟ ܠܐ. ܡܢܕܝ ܐܝܐ ܝܠܗ ܐܚܢܢ ܡܘܪܚ ܓܕܐ ܓܘ ܥܩܒܐ ܕܚܡܛܐ. So ܐܡܪܐ ܝܠܗ ܓܡܠܐ ܝܠܗ ܚܘܪܐ. ܩܡܐ ܩܐ ܕܝܘܟܘܢ the full story. ܐܚܬܘܢ ܘܢܝܬܘܟܘܢ. ܐܝܓܗ ܡܚܕܐ ܚܠܛܐ ܐܝܬܢ ܐܠܦܝ̈ܐ ܡܚܕܢ̈ܐ ܚܒܪ̈ܢܐ ܓܘ ܕܐܗܐ ܟܬܒܐ. ܘܐܢܫ̈ܐ ܠܐ ܗܡܙܡ ܒܘܬ ܕܝܗ. ܐܚܢܢ ܬܘܠܐ ܓܪܒܚ ܐܢ ܚܠܛܐ ܡܕܪܙܚ ܠܗ ܘܪܙܚ ܒܕܐܗܐ ܦܨܠܐ ܓܘ ܚܝܘܬܐ. ܠܐ، ܐܠܗܐ ܒܬ ܟܪܒ. ܐܠܗܐ ܣܘܦܝ ܠܗ ܠܫܢܗ ܚܕ ܗܝܡܢܬܐ ܓܘ ܐܝܕܐ ܕܥܡܐ ܐܫܘܪܝܐ. ܐܝܓܗ ܐܚܢܢ ܕܐܘܐ ܠܫܢܐ ܒܠܒܛܫܚ ܠܗ، ويوم القيامة ܐܙܠܚ ܟܠܚ ܩܡ ܗܙܘܬ ܐܠܗܐ ܕܐܡܪܚ ܨܦܝܝ ܫܘܪܐ ܥܒܝܕܐ ܝܘܚ، ܐܠܗܢ ܘܡܚܝܢܢ. ܕܐܡܪ ܩܐ ܕܝܢ يلا. ܓܪܓ ܐܚܢܢ ܐܫܘܪܝܐ ܕܝܠܢܝܐ ܡܢ ܟܠ ܡܫܝܚܝ̈ܐ ܓܘ ܟܠ ܕܘܢܝܐ. ܐܕܝܐ ܐܢܐ ܝܕܥܢ ܐܠܗܐ ܐܬܝܐ ܝܠܗ ܩܐ ܟܠ ܡܫܝܚܝܐ، ܩܐ ܟܠ ܡܠܬ، ܐܗܐ ܙܡܪܬܐ ܫܡܥ ܡܢ ܡܟܪܙܢ، ܡܢ ܩܫܢ، ܗܡܫܐ ܡܚܝ ܠܗ ܓܘ ܦܬܢ. Okay، ܐܚܢܢ ܐܠܗܐ ܐܬܝܐ ܝܠܗ، ܡܫܝܚܐ ܐܬܝܐ ܝܠܗ ܩܐ ܟܠ ܡܠܬ. ܐܝܢܐ ܩܡܐ ܝܘܚ ܐܚܢܢ ܐܫܘܪܝܐ؟ ܐܚܢܢ ܝܘܚ ܛܘܗܡܐ ܕܐܠܗܐ. God's nation، ܕܫܡܗ ܘܠܫܢܗ ܝܗܒܠܗ ܩܐ ܕܝܢ. So ܐܚܢܢ ܒܚܫܒܢ ܚܕܟܐ ܐܝܬܠܢ ܒܘܫ ܗܩܘܬܐ ܡܢ ܥܡܐ ܐܚܪܢܐ. ܠܐ ܪܒܐ، ܐܝܢܐ ܐܡܐ ܬܠܐ ܓܘ ܕܐܗܐ ܩܠܐ ܚܕܟܐ. So ܐܢ ܐܝܬܠܢ ܐܗܐ ܗܩܘܬܐ، ܐܢ ܐܠܗܐ ܣܘܦܝ ܠܗ ܠܫܢܗ ܘܫܡܗ ܐܝܟ ܚܕ ܗܝܡܢܬܐ ܥܡ ܥܡܐ ܐܫܘܪܝܐ، ܐܚܢܢ ܝܘܚ custodian ܕܠܫܢܐ ܘܫܡܐ ܕܐܠܗܐ، ܓܪܓ ܗܘܚ ܗܫܝܪ. ܐܢܐ ܚܠܛܐ ܕܝܢܐ ܒܝܕܥܬܐ ܝܢ ܠܐ ܝܕܥܬܐ، ܐܢܐ ܐܫܘܪܝܐ ܕܝܢ، ܐܢܐ ܗܝܪܢܐ ܐܡܪܝܟܝܐ ܡܘܪܐ ܓܘ ܕܐܢܝ ܟܬܒ̈ܐ ܩܕܝܫ̈ܐ ܓܪܓ ܦܝܫܝ ܬܘܡܙܐ. ܒܘܫ ܐܬܢܐ ܐܠܗܐ ܒܬ ܟܪܒ ܡܢܗ، ܘܠܐ ܛܥܢܐ ܡܢ ܬܢܐ. ܐܠܗܐ ܒܘܫ ܦܓܪܐ. ܚܙܝܡܘܢ، ܡܘܕܟܪܝ ܩܐ ܕܝܘܟܘܢ ܩܦܠܐܘܢ 19، ܓܪܓܐ ܕ24 ܕܝܠܗ ܗܡܙܘܡܐ ܒܘܬ ܓܡܠܐ، ܐܝܢܐ ܐܢܐ ܕܥܪܢ ܠܒܬܪܐ ܒܬ ܩܪܢ ܠܗ ܚܕܟܐ ܡܢ ܩܦܠܐܘܢ 13. ܒܐܡܪܐ ܝܠܗ: ܗܝܓܗ ܡܘܝܐ ܠܗܘܢ ܟܣܠܗ ܝܠ̈ܐ ܙܥܘܪ̈ܐ ܕܡܬܒ ܗܘܐ ܐܝܕܗ ܥܠܝܗܝ ܘܨܠܐ ܗܘܐ ܨܠܘܬܐ، ܘܢܓܘܠܢ ܒܝܗ ܬܠܡܝ̈ܕܐ. ܐܝܢܐ ܝܫܘܥ ܒܐܡܪܐ ܢܓܘܠܢ ܒܝܗ، ܝܥܢܝ ܡܘܢܚܣܐ ܠܗܘܢ ܝܠ̈ܐ ܙܥܘܪ̈ܐ ܕܝܗ ܒܬ، ܒܐܡܪܐ ܟܠܝܡܘܢ ܪܚܩܐ، ܟܠܝܡܘܢ ܪܚܩܐ. ܒܐܡܪܐ ܐܝܢܐ ܝܫܘܥ ܐܡܝܪܗ ܐܠܗ: ܫܒܘܩܘܢ ܠܝܠ̈ܐ ܙܥܘܪ̈ܐ ܕܐܬܝ ܠܟܣܠܝ، ܘܠܐ ܡܟܠܝܬܘܢ ܠܗܘܢ، ܣܒܒ ܕܐܢܝ ܝܠܗ ܕܐܟܝ ܕܐܢܝ ܕܝܗ ܝܠܗ، ܐܝܟ ܕܐܢܝ ܡܠܟܘܬܐ ܕܫܡܝܐ. ܐܠܐ ܫܪܬ ܕܐܗܐ ܦܣܘܩܐ ܕܝܢܐ ܫܡܐ ܕܓܡܠܐ، ܓܡܠܐ ܒܬ ܬܪܓܘ ܐܝܬ. ܒܠܫܢܐ ܣܦܪܝܐ ܒܟܬܒܐ ܝܢܐ: ܗܝܕܝܢ ܩܪܒ ܠܗ ܛܠܝܐ ܕܢܣܡ ܐܝܕܗ ܥܠܝܗܘܢ ܕܢܨܝ ܠܗ، ܘܕܗܘ ܒܗܘܢ ܬܠܡܝܕܗ، ܘܠܐ ܝܠܗ ܕܠܬ، ܝܠܗ ܟܦ، ܟܦ ܝܠܗ. ܘܟܘ ܡܥܢܐ ܝܠܗ ܢܓܘܠܐ، ܘܟܘ ܒܗܘܢ، ܝܥܢܝ ܐܢܝ ܬܠܡܝ̈ܕܗ. ܗܐ، ܒܐܡܪܐ ܝܠܗ: ܗܘ ܕܝܢ ܝܫܘܥ ܐܡܪ ܠܗܘܢ: ܫܒܘܩܘ ܛܠܝܐ ܐܬܝܢ ܠܘܬܝ، ܘܠܐ ܬܟܠܘܢ ܐܢܘܢ ܕܐܝܠܝܢ ܓܪܕܚܠܝܢ، ܐܢܘܢ ܐܬܝܘ ܡܠܟܘܬܐ ܕܫܡܝܐ. ܐܢܐ ܬܪܓܡܬܐ ܒܠܒܛܫܐ ܚܫܐ. That's okay. ܐܝܢܐ ܚܙܝܡܘܢ ܐܢܐ ܐܢ ܚܒܪܐ ܐܨܠܝܐ ܕܡܪܢ ܝܫܘܥ ܡܫܝܚܐ ܒܠܫܢܐ ܥܬܝܩܐ، ܠܫܢܐ ܣܦܪܝܐ ܐܬܘܪܝܐ، ܒܐܡܪܐ ܝܠܗ. ܐܚܢܢ ܬܘܪܓܡܐ ܝܘܚ، ܗܝܓܗ ܡܘܝܐ ܠܗܘܢ ܟܣܠܗ ܝܠ̈ܐ ܙܥܘܪ̈ܐ، ܡܬܒ ܗܘܐ ܐܝܕܗ ܥܠܝܗܝ ܘܨܠܐ ܗܘܐ ܨܠܘܬܐ ܘܢܓܘܠܢ ܒܝܗ ܬܠܡܝ̈ܕܐ، ܒܝܗ ܬܠܡܝ̈ܕܐ. ܐܝܢܐ ܝܫܘܥ ܐܡܝܪܗ ܐܠܝܗܝ: ܫܒܘܩܘܢ ܠܝܠ̈ܐ ܙܥܘܪ̈ܐ ܕܐܬܝ ܠܟܣܠܝ، ܘܠܐ ܡܟܠܝܬܘܢ ܠܗܘܢ، ܣܒܒ ܕܐܢܝ ܝܠܗ ܕܐܟܝ ܕܐܢܝ ܡܠܟܘܬܐ ܕܫܡܝܐ. ܒܐܡܪܐ ܡܘܬܒ ܠܗ ܐܝܕܗ ܥܠܝܗܝ ܘܙܠ ܠܗ ܡܢ ܬܡܐ. ܘܐܬܐ ܠܗ ܚܕ ܩܘܪܒܢܗ ܘܐܡܝܪܗ ܐܠܗ: ܡܠܦܢܐ ܛܒܐ، ܡܘܕܝ ܕܨܦܝܝ ܥܒܕܢ ܗܘܝ ܠܝ ܚܝ̈ܐ ܕܠܐܒܕ؟ ܐܝܢܐ ܗܘ ܐܡܝܪܗ ܐܠܗ: ܩܡܘܕܝ ܒܩܪܝܐ ܝܘܬ ܛܒܐ؟ ܠܝܬ ܛܒܐ ܫܒܘܩ ܡܢ ܚܕ، ܐܠܗܐ. ܐܝܢܐ ܐܢ ܒܒܥܝܐ ܝܘܬ، ܦܪܬܪܚ ܠܗ ܦܬܐ، ܐܝܢܐ ܐܢ ܒܒܥܝܐ ܝܘܬ ܕܥܒܪܬ ܠܚܝ̈ܐ، ܢܛܘܪ ܦܘܩܕܢ̈ܐ. ܐܡܪ ܐܠܗ، ܡܥܢܐ ܗܘ ܓܘܢܩܐ ܐܡܪ ܐܠܗ، ܐܝܢܝ؟ ܝܫܘܥ ܐܡܝܪܗ ܐܠܗ: ܕܠܐ ܩܛܠܬ، ܘܠܐ ܥܒܕܬ ܩܗܒܘܬܐ، ܘܠܐ ܓܢܒܬ، ܘܠܐ ܝܗܒܬ ܣܗܕܘܬܐ ܕܒܘܚܬܢ، ܘܥܒܘܕ ܐܝܩܪܐ ܠܒܒܘܟ ܘܠܝܡܘܟ، ܘܡܚܒ ܠܫܒܒܘܟ ܐܝܟ ܓܢܘܟ. ܐܡܝܪܗ ܗܘ ܓܘܢܩܐ: ܐܢܐ ܟܠܗ ܢܛܝܪܐ ܝܘܢ ܡܢ ܝܠܘܬܝ. ܡܘܕܝ ܒܨܘܪܐ ܝܘܢ؟ ܐܡܝܪܗ ܐܠܗ ܝܫܘܥ: ܐܢ ܒܥܝܬ ܗܘܝܬ ܟܡܝܠ، ܙܐ ܙܒܢ ܡܢܕܝܘܟ ܘܗܒܠ ܠܡܣܟܢ̈ܐ، ܒܬ ܗܘܝ ܠܘܟ ܚܙܝܢܐ ܒܫܡܝܐ، ܘܬܐ ܒܬܪܝ. ܘܫܡܥ ܠܗ ܗܘ ܓܘܢܩܐ ܐܗܐ ܗܡܙܡܢ، ܘܙܝܠ ܠܗ ܟܕ ܦܫܝܡܐ، ܣܒܒ ܐܝܬ ܗܘܐ ܠܗ مال ܪܒܐ. ܐܘܐ ܓܘܢܩܐ ܒܩܘܪܐ ܡܢ ܡܪܢ ܝܫܘܥ ܡܫܝܚܐ، ܐܡܝܪܗ: ܡܘܕܝ ܐܢܐ ܗܘ ܓܪܓ ܥܒܕܢ ܩܕ ܗܘܢ ܛܒܐ؟ ܝܥܢܝ ܚܕ ܐܢܫܐ ܨܦܝܝ. ܐܡܪܐ ܩܐ ܕܝܗ: ܠܐ ܥܒܕܬ، ܠܐ ܩܛܠܬ ܘܠܐ ܙܢܬ ܘܠܐ ܥܒܕܬ، ܠܐ ܓܢܒܬ ܘܠܐ ܝܗܒܬ ܣܗܕܘܬܐ ܕܒܘܚܬܢ. ܝܥܢܝ ܪܒܐ ܐܢܫ̈ܐ ܒܕܪܝܐ ܒܘܚܬܢ ܚܕ ܒܬܪ ܕܗܘ ܐܚܪܢܐ، ܠܐ ܝܠܗ؟ ܥܒܘܕ ܐܝܩܪܐ ܠܒܒܘܟ ܘܠܝܡܘܟ. ܥܒܘܕ ܐܝܩܪܐ ܠܒܒܘܟ ܘܠܝܡܘܟ. ܘܡܚܒܬ ܠܫܒܒܘܟ ܐܝܟ ܓܢܘܟ. ܐܘܐ ܓܘܢܩܐ ܐܡܝܪܗ ܩܐ ܐܢܐ ܟܠ ܐܢܐ ܥܒܝܕܐ ܝܘܢ. ܡܘܕܝ ܐܚܪܢܐ ܓܪܓ ܐܢܐ ܥܒܕܢ ܕܗܘܢ ܟܡܝܠ؟ ܐܡܝܪܗ: ܙܐ ܙܒܢ ܡܢܕܝܘܟ، ܐܘ ܡܒܝܘܢ ܓܘܢܩܐ ܚܕ ܐܢܫܐ ܥܬܝܪܐ ܗܘܐ. ܙܐ ܙܒܢ ܡܢܕܝܘܟ ܘܗܒܠ ܠܡܣܟܢ̈ܐ، ܟܕ ܗܘܝ ܠܘܟ ܚܙܝܢܐ ܒܫܡܝܐ، ܘܬܐ ܒܬܪܝ. ܐܡܝܪܗ ܩܐ ܕܐܗܐ ܓܘܢܩܐ: ܚܘܫ ܟܠܗ ܥܕܘܠܬܐ ܕܝܘܟ ܗܒܠ ܩܐ ܡܣܟܢ̈ܐ ܘܬܐ ܒܬܪܝ، ܝܥܢܝ ܗܘܝ ܠܘܟ ܗܝܡܢܘܬܐ ܒܝܝ. ܐܝܡܢ ܐܘܐ ܓܘܢܩܐ ܫܡܝܥ ܠܗ ܗܡܙܡܬܐ ܐܚܪܬܐ ܕܡܪܢ ܝܫܘܥ ܡܫܝܚܐ، ܐܡܪܐ ܦܫܡ ܠܗ، ܐܡܪܐ ܕܒܩ ܠܗ ܐܘܪܚܐ ܘܚܫ ܠܗ، ܐܡܪܐ ܠܐ ܫܠܡ ܠܗ ܦܘܩܕܢܐ ܕܡܫܝܚܐ. So ܠܐܟܐ ܒܐܬܝܐ ܝܠܗ ܘܐܡܝܪܗ ܝܫܘܥ ܠܬܠܡܝ̈ܕܗ: ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܟܬܘܢ ܝܠܗ ܕܘܠܬܡܢܕ ܕܥܒܪ ܠܡܠܟܘܬܐ ܕܫܡܝܐ، ܘܡܢܕܪܫ ܒܐܡܪܐ ܝܘܢ ܐܠܘܟܘܢ، ܕܗܣܢܝ ܝܠܗ ܠܓܡܠܐ ܠܥܒܪܐ ܒܢܩܒܐ ܕܚܡܛܐ ܙܘܕܐ ܡܢ ܕܘܠܬܡܢܕ ܕܥܒܪ ܠܡܠܟܘܬܐ ܕܐܠܗܐ. ܒܠܫܢܐ ܥܬܝܩܐ، ܚܙܝܡܘܢ ܡܘܕܝ ܝܠܗ ܒܐܡܪܐ. ܐܝܡܢ ܗܘ ܓܘܢܩܐ ܒܫܒܩܐ ܝܠܗ ܘܒܪܚܫܐ ܝܠܗ، ܒܐܡܪܐ ܝܫܘܥ ܕܝܢ ܐܡܪ ܠܬܠܡܝ̈ܕܗ: ܐܡܝܢ ܐܡܪ ܐܢܐ ܠܘܟܘܢ، ܕܥܛܠܐ ܠܥܬܝܪܐ ܕܢܥܠ ܠܡܠܟܘܬܐ ܕܫܡܝܐ، ܬܘ ܕܝܢ ܐܡܪ ܐܢܐ ܠܘܟܘܢ، ܕܠܝܠ ܝܗܘܐ ܠܓܡܠܐ ܠܡܥܠ ܒܚܪܘܪܐ ܕܚܡܛܐ. ܫܡܝܪܐ ܕܘܙ. ܒܚܪܘܪܐ، ܒܚܪܘܪܐ ܝܠܗ ܗܘ ܒܙܐ ܕܚܡܛܐ، ܩܪܚ ܠܗ ܒܚܪܘܪܐ. ܓܘ ܥܩܒܐ ܕܚܡܛܐ. ܒܐܡܪܐ ܝܠܗ، ܬܘ ܡܢ ܐܡܪ ܐܢܐ ܠܘܟܘܢ، ܕܕܠܝܠ ܠܓܡܠܐ ܡܥܠ، ܡܥܠ ܝܢ ܥܒܪܐ، ܒܚܪܘܪܐ ܕܚܡܛܐ. ܚܦܪܐ ܝܠܗ ܓܡܠܐ، ܠܐ ܓܡܠܐ. ܓܡܠܐ. ܓܡܠܐ ܓܘ ܠܫܢܐ ܐܬܘܪܝܐ ܝܠܗ ܚܘܠܐ. ܚܘܠܐ ܦܝܫܐ ܝܠܗ ܛܘܪܣܐ ܡܢ ܐܠܦܝ̈ܐ ܓܕ̈ܐ ܙܥܘܪ̈ܐ ܙܥܘܪ̈ܐ. ܐܚܢܢ ܝܡܬܢ ܚܬܘ̈ܬܢ ܒܚܝܛܝ ܚܕ ܫܪܘܠܐ ܕܝܘܟ، ܚܕ ܣܕܪܘܟ ܦܪܛܐ ܝܠܗ، ܫܩܠܝ ܓܕܐ ܟܘܡܐ ܐܢܐ ܪܢܓܐ ܝܠܗ ܦܝܫ ܓܕܐ، ܟܐ ܡܪܝ ܠܗ ܓܘ ܥܩܒܐ، ܒܙܬ ܟܡܐ ܫܬܘܢ ܝܠܗ، ܡܥܒܪܬ ܚܕ ܓܕܐ ܓܘ ܥܩܒܐ ܕܚܡܛܐ. ܐܗܐ ܡܫܝܚܐ ܝܗܒ ܠܗ ܛܘܦܣܐ. ܠܐ ܐܡܪܗ ܒܘܬ ܫܬܘܢ ܒܬ ܗܘܝܐ ܡܢ ܓܡܠܐ ܕܡܘܪܬ ܠܗ ܓܘ ܥܩܒܐ ܕܚܡܛܐ، ܡܢ ܚܕ ܐܢܫܐ ܥܬܝܪܐ ܠܡܠܟܘܬܐ ܕܫܡܝܐ. ܒܬܪ ܗܕܐ، ܒܐܡܪܐ ܗܝܓܗ ܓܘܘܒ ܠܗ ܟܐܦܐ، ܫܡܥܘܢ ܟܐܦܐ، ܐܡܝܪܗ ܐܠܗ: ܗܐ ܐܚܢܢ ܫܒܝܩ ܠܢ ܟܠ ܡܢܕܝ ܘܐܬܐ ܠܢ ܒܬܪܘܟ، ܒܣ ܡܘܕܝ ܒܬ ܗܘܐ ܠܢ؟ ܐܡܪ ܐܠܗ ܝܫܘܥ: ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܐܚܬܘܢ ܐܬܐ ܠܘܟܘܢ ܒܬܪܝ ܒܥܠܡܐ ܚܕܬܐ ܕܝܬܒ ܒܪܘܢܐ ܕܐܢܫܐ ܥܠ ܬܪܘܢܘܣ ܕܫܘܒܚܐ. So ܠܐܟܐ ܐܝܡܢ ܝܫܘܥ ܡܫܝܚܐ ܗܡܙܘܡܐ ܒܘܬ ܕܗܘ ܓܘܢܩܐ ܕܚܫ ܠܗ، ܐܡܪܐ ܝܠܗ، ܗܠܒܬ ܠܐ ܥܒܕ ܠܗ ܒܚܒܪܐ ܕܝܫܘܥ، ܫܡܥܘܢ ܟܐܦܐ ܐܡܪܐ ܝܠܗ: ܐܚܢܢ ܐܬܐ ܠܢ ܒܬܪܘܟ، ܫܒܩ ܠܢ ܟܠ ܡܢܕܝ، ܐܚܢܢ ܡܘ ܒܬ ܗܘܝ ܠܢ؟ ܐܡܪܐ ܐܚܢܘܟܘܢ ܒܬ ܗܘܝ ܠܘܟܘܢ ܬܪܘܢܘܣ ܕܫܘܒܚܐ، ܝܥܢܝ ܒܬ ܗܘܝܬܘܢ ܠܕܐܢܝ 12 ܟܘܪ̈ܣܝܐ ܬܚܘܬ ܐܩܠܐ ܕܐܠܗܐ. ܐܫܥܝܐ ܢܒܝܐ ܐܝܡܢ ܕܝܠܗ ܗܡܙܘܡܐ، ܐܝܡܢ ܒܬܦܩܐ ܝܠܗ ܒܐܠܗܐ، ܡܘܕܝ ܝܠܗ ܒܚܙܝܐ؟ ܐܡܪܐ ܝܠܗ: ܐܢܐ ܒܚܙܝܐ ܝܘܢ ܡܪܢ ܝܫܘܥ ܡܫܝܚܐ، ܠܐ ܝܘܢ ܒܚܙܝܐ ܐܠܗܐ، ܒܚܙܝܐ ܝܘܢ ܦܬܗ، ܠܐ ܝܘܢ ܒܚܙܝܐ. ܟܠ ܢܘܪܐ ܘܫܘܩܐ ܦܠܛܐ ܝܢܐ ܡܢܗ. ܐܡܪܐ ܟܠܗ ܗܝ ܐܘܢܐ ܕܡܠܝܬܐ ܝܠܗ ܡܢ ܚܕ ܫܘܩܐ، ܚܕ ܒܗܪܐ ܡܥܓܒܢܐ. ܐܡܪܐ ܐܚܟܝ ܒܪܝܫܗ ܕܥܒܕܘ ܠܗ ܗܕܟܐ ܗܕܟܐ، ܐܡܪܐ ܒܪܚܣܐ ܬܪܘܢܘܣ ܕܐܠܗܐ، throne of God. ܒܚܙܝܐ ܝܘܢ ܐܪܒܥܐ ܡܠܐܟ̈ܐ ܦܨܠܐ ܦܪܝܫܐ. ܚܕ ܡܢܗ ܝܠܗ ܒܪܢܫܐ، ܚܕ ܡܢܗ ܝܠܗ ܢܫܪܐ، ܚܕ ܡܢܗ ܝܠܗ ܐܪܝܐ، ܗܘ ܐܚܪܢܐ ܝܠܗ ܡܘܓܐ. ܠܡܫܘ. ܒܬܪ ܕܡܘܕܝ ܐܡܪܐ؟ ܐܡܪܐ ܩܡ ܬܪܘܢܘܣ ܕܐܠܗܐ ܐܝܬ ܗܘܐ 12 ܟܘܪ̈ܣܝܐ، 12 ܦܛܪܝܪܟܐ ܕܝܢܐ ܝܬܝܒܐ ܐܠܗ. ܚܕ ܡܢܕܝ ܦܝܫܐ ܝܠܗ ܚܙܝܐ ܒܐܘܢܓܠܣܛܐ ܝܘܚܢܢ، ܡܢܝ ܗܘܐ ܐܚܪܢܐ؟ ܚܙܩܝܐܝܠ. So ܩܐ ܕܐܢܝ 12 ܫܠܝܚ̈ܐ ܕܡܫܝܚܐ، ܡܫܝܚܐ ܝܗܒܠܗ ܝܠܗ ܚܕ وعدة ܩܕ ܐܚܢܘܟܘܢ ܪܦܐ ܠܘܟܘܢ ܐܝܕܐ ܡܢ ܝܡܘܟܘܢ، ܒܒܘܟܘܢ، ܐܚܘܢܘ̈ܬܘܟܘܢ، ܡܠܘܟܘܢ، ܐܬܐ ܠܘܟܘܢ ܒܬܪܝ، ܐܚܢܘܟܘܢ ܒܬ ܗܘܝ، ܒܬ ܩܕܡܝܬܘܢ ܫܘܒܚܐ ܩܐ ܓܢܘܟܘܢ. ܢܝܫܐ ܕܗܡܙܡܬܝ ܝܠܗ ܩܕ ܐܗܐ ܚܕ ܛܘܦܣܐ ܡܢ ܡܐܐ ܛܘܦܣ̈ܐ ܕܐܝܬܢ ܓܘ ܚܕܬܐ، ܓܘ ܐܘܪܝܬܐ، ܐܢܝ ܕܝܢ، ܐܬܘܪ̈ܝܐ ܕܝܢ، ܠܐ ܝܢܐ ܦܘܪܡܝܐ ܘܪܒܐ ܨܦܝܝ ܠܫܢܐ ܥܬܝܩܐ ܕܐܒܗ̈ܬܢ، ܐܝܢܐ ܐܢܝ ܣܢܝܩܐ ܝܗܘܘ ܠܙܘܙ̈ܐ، ܠܗܝܪܬܐ ܕܐܢܝ ܐܡܪܝܟܝ̈ܐ، ܐܢܝ ܟܬܒ̈ܐ ܕܟܐ ܪܒܐ ܚܠܛܝܐ ܝܢܐ. ܗܠܐ ܒܚܙܝܬܘܢ ܓܘ ܐܢܝ ܟܬܒ̈ܐ ܩܕܝܫ̈ܐ ܚܒܪ̈ܢܐ ܕܠܫܢܐ ܦܪܣܝܐ، ܠܫܢܐ ܬܘܪܟܝܐ، ܐܨܠܐ ܩܝܡܬ ܝܠܗ ܐܢܫ. ܗܕܝܐ ܐܢ ܒܬܪ ܗܕܐ، ܒܡܬܚܐ ܕܫܢ̈ܐ ܕܝܢܐ ܐܬܝܐ ܡܢ ܒܬܪ ܗܕܐ، ܡܢ ܒܬܪ ܫܢܬܐ 1852، ܚܙܝܐ ܝܢܐ ܚܠܛܐ، ܩܡܘ ܠܐ ܝܢܐ ܐܢܝ ܚܠܛܐ ܡܘܬܪܙܐ؟ ܗܘܝܐ ܝܢܐ ܓܘ ܥܝܪܩ، ܗܘܝܐ ܝܢܐ ܙܘܙ̈ܐ ܠܝܬ ܠܗܘܢ ܗܘܝܐ، ܡܣܠܐ ܐܚܪܢܐ. ܐܝܢܐ ܡܢܕܝ ܐܨܠܝܐ ܝܠܗ ܩܕ ܐܚܢܢ ܐܫܘܪ̈ܝܐ ܗܘܚ ܗܫܝܪ، ܐܢ ܚܒܪ̈ܢܐ ܕܒܚܠܛܐ ܦܝܫܐ ܝܢܐ ܐܡܘܪܐ ܡܢ ܠܫܢܐ ܣܦܪܝܐ، ܠܫܢܐ ܥܬܝܩܐ، ܓܪܒܚ ܐܢ ܡܨܚ ܕܟܚ ܠܗܘܢ ܐܢܝ ܚܒܪ̈ܢܐ ܡܢ ܓܘ ܟܬܒܐ ܩܕܝܫܐ. ܣܒܒ ܐܗܐ ܝܠܗ مسؤولية ܕܝܢ، ܥܡ ܐܫܘܪܝܐ. ܐܝܟ ܕܩܘܪܢ ܐܠܗܐ ܫܒܝܩܐ ܠܗ ܐܗܐ ܠܫܢܐ ܘܫܡܗ، ܕܐܚܢܢ ܗܘܚ custodian ܕܫܡܗ ܘܠܫܢܐ ܕܝܗ. ܫܒܝܩܐ ܠܗ ܚܕܐ ܗܝܡܢܘܬܐ، ܚܕܐ ܗܡܢܬܐ ܓܘ ܐܝܕܬܐ ܕܐܫܘܪܝܐ، ܓܘ ܡܘܚܐ ܕܐܫܘܪܝܐ. Sooner or later ܓܪܓ ܫܪܐ ܚܕܐ ܬܪܡܝܬܐ ܪܒܐ ܓܘܪܬܐ. ܠܐ ܐܢܐ، ܐܝܢܐ ܥܠܢܐ ܥܕܬܢܝܐ، ܐܢܝ ܐܢܫ̈ܐ ܒܘܫ ܡܨܝ ܩܪܝ ܠܗ ܠܫܢܐ ܣܦܪܝܐ، ܪܒܐ ܩܪܝܐ. ܐܢܝ ܙܐ ܗܘ ܐܢܫܐ ܩܕܡܝܐ ܫܘܪܐ ܠܗ ܐܢܝ ܡܣܡܕܘܬܐ ܝܗܘܐ ܓܘܪܓ ܠܡܙܐ، ܐܗܐ ܟܬܒܐ ܐܬܘܪܝܐ ܪܒܐ. ܚܝܐ ܗܘܐ ܓܘ ܡܕܝܢܬܐ ܕܬܪܠܟ. ܗܘ ܒܗܝ ܥܕܢܐ ܝܗܘܐ ܪܒܐ ܩܘܪܒܐ ܕܢܚܐ ܕܡܪܝ ܝܫܘܥ ܫܡܥܘܢ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ، ܕܐܘܦ ܗܘ ܝܗܘܐ ܚܝܢܐ ܕܦܢܝܬܐ ܕܝܗ، ܚܝܐ ܓܘ ܡܕܣܬ. ܟܘܪܣܝ ܩܠܝܬܐ ܦܛܪܝܪܟܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ ܩܐ ܪܒܐ ܪܒܐ ܫܢ̈ܐ ܗܘܝܐ ܓܘ ܡܕܝܢܬܐ ܕܡܕܣܬ. River Road، ܝܠܗ ܩܘܪܒܐ ܕairport ܡܕܣܬ، ܬܡܐ ܝܗܘܐ ܩܠܝܬܐ ܦܛܪܝܪܟܝܬܐ. ܒܗܝ ܥܕܢܐ ܢܚܐ ܕܡܪܝ ܝܫܘܥ ܫܡܥܘܢ ܘܐܗܐ ܟܬܒܐ ܪܒܐ، ܓܘܪܓ ܠܡܙܐ، ܗܘ ܚܝܐ ܓܘ ܬܪܠܟ ܘܦܛܪܝܪܟܐ ܚܝܐ ܠܐܟܐ ܓܘ ܡܕܣܬ. ܐܢܝ، ܝܥܢܝ ܦܛܪܝܪܟܐ ܗܘܐ ܠܗ ܗܝܪܢܐ ܩܐ ܕܐܗܐ ܟܬܒܐ ܪܒܐ ܓܘܪܓ ܠܡܙܐ ܕܟܬܒܐ ܝܠܗ ܗܘ ܟܬܒܐ The Holy Bible ܒܠܫܢܐ ܐܢܓܠܣܢܝܐ. ܒܙܕܥܢ ܟܡܐ ܓܘܪܐ ܝܠܗ. ܟܠܗ ܐܢܝ ܚܠܛ̈ܐ ܚܙܝܬ ܠܗܘܢ ܒܕܥܒܪ ܓܘܪܓ ܠܡܙܐ ܕܘܟܝܐ ܝܠܗ ܓܘ Bible، Holy Bible. ܗܘ Holy Bible ܓܘܪܓ ܠܡܙܐ ܓܪܓ ܦܐܫ ܬܘܪܓܡܐ ܟܠ ܟܡܐ ܠܫܢܐ ܐܬܘܪܝܐ. ܣܒܒ ܗܘ ܒܘܫ ܕܘܙ ܝܠܗ. ܗܘ ܒܫܠܡܐ ܝܠܗ ܟܠ ܚܒܪܐ ܫܩܝܠܗ ܝܠܗ ܡܢ ܠܫܢܐ ܣܦܪܝܐ ܕܐܘܡܬܢ ܐܫܘܪܝܬܐ. ܐܢܐ ܚܠܛܐ ܟܠܗ ܡܘܕܪܙܐ ܝܠܗ. ܡܢܝ ܝܠܗ ܣܦܪܐ ܐܬܘܪܝܐ ܓܢܒܪܐ، ܦܠܛ ܕܝܕܥ ܠܫܢܐ ܐܬܘܪܝܐ، ܝܠܗ ܪܒܐ ܒܠܕ ܠܫܢܐ ܐܬܘܪܝܐ، ܥܬܝܩܐ ܘܚܕܬܐ، ܬܪܓܡ ܠܗ، ܡܥܒܪ ܟܬܒܐ ܕHoly Bible، ܓܘܪܓ ܠܡܙܐ، ܠܫܢܐ ܐܬܘܪܝܐ، ܣܦܪܝܐ ܘܣܘܕܝܐ. ܐܟܐ ܬܪܡܝܬܐ ܪܒܐ ܓܘܪܬܐ ܓܪܓ ܗܘܝܐ. ܝܥܢܝ ܐܚܢܢ ܠܐ ܡܨܚ ܐܙܠܚ ܓܘ ܚܝܘܬܐ ܩܐ 2000 ܫܢ̈ܐ ܐܚܪ̈ܢܐ، ܘܐܢܐ ܚܠܛܐ ܦܝܫܝ ܩܪܝܐ ܓܘ ܥܘܡܪ̈ܢܢ، ܓܘ ܟܪܘܙܝܬ̈ܐ ܕܩܫ̈ܐ، ܡܥܠܢ̈ܐ ܥܕܬܢܝ̈ܐ. ܐܝܐ ܠܐ ܗܘܝܐ ܒܣܡܬܐ ܐܝܡܢ ܟܠܚ ܩܡ ܗܘܙܘܪ ܕܐܠܗܐ ܗܘܝ ܓܘܘܒ ܩܐ ܕܝܗ. ܐܚܢܢ ܐܫܘܪ̈ܝܐ ܕܝܠܢܐܝܬ. ܝܘܡ ܕܐܬܘܪ̈ܝܐ ܒܐܬܢ ܚܘܬܡܐ ܕܚܘܪܙܢ، ܗܘܝܬܘܢ ܪܒܐ ܒܣܝܡ̈ܐ ܕܝܠܘܟܘܢ ܥܡܢ ܓܘ ܕܐܗܐ ܚܘܪܙܐ. ܓܘ ܚܘܪܙܢ ܕܩܕܡ ܡܢܕܪܫ ܒܫܩܠܚ ܚܕܟܡܐ ܛܘܦܣ̈ܐ ܒܚܠܛܐ ܡܘܥܒܪܐ ܝܢܐ ܓܘ ܟܬܒܐ ܩܕܝܫܐ. ܡܚܙܢܘܟܘܢ ܐܢܐ ܚܠܛܐ ܐܝܟܐ ܝܢܐ ܗܘܝܐ ܘܕܐܟܝ ܓܪܓ ܦܝܫܝ ܡܘܕܪܙܐ. ܩܐ ܕܝܗ ܒܫܒܩܢܘܟܘܢ ܥܡ ܪܚܡܐ ܕܐܠܗܐ. ܦܘܫܘܢ ܒܫܠܡܐ. ܚܝܐ ܐܘܡܬܢ ܐܫܘܪܝܬܐ.